အေးမီဝေဒနာအစားပြုတာနဲ့ဒီကိုချင်းကိုတောက်လိုက်တယ်ဒီကိုချင်းကချင်းတို့ရင်းပြောက်ကင်းစေတယ်မြန်မာပြည်သူပြည်သားတန်ပေါင်းများစွာတောက်သုံးနေကြတဲ့ဒီကိုချင်း YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေဒစိတ်ဒေသကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူယူဖော်ပြခဲ့ပါကဆက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားသင့်နိုင်ကြောင်းအသိပေးအပ်ပါရခင်ဗျာThank you.
ไม่รู้เปลี่ยวเนี่ยเดี๋ยวเปลี่ยวเนี่ยยังทำอะไรกันรู้นายรู้ไม่เข้าใจนี่เนาะตะคุกุสงานเราไม่ปองกันได้หรอกเข้าใจเข้าใจไม่เลยพ่อเนี่ยยาเลยอารมณ์อารมณ์ที่ตาสิบตัวเดียวไม่รู้เลยที่ตาพ่อเนี่ยเป็นเล่าล้วนเจ้าซวยเจ้าตรียาจะเอาตู้เสร็จตัวเปลี่ยวอะไรอะกูรู้อะไรนานนี้ก็ตาละเฮ้ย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 เฮ้
ไม่มาไส้กอกเลยมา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 เ
ထပ်လုပ်စီစဉ်တော့ကြာကလေးစားတွေ့တော့ကလေးညနာလေးဦးဘေးဆောင်လေးစားတွေ့ဘူးလားတလားကိုယ်ငယ်ချင်းအိမ်ရောက်တော့ဒါတို့ခန်းဘက်ကိုမြင်ရလေအဲ့ဒီဟိတာတို့ခန်းဝါလေးမှာဟိတာစားထိုင်ဖတ်နေရဘေးဆောင်လေးစားနေဘူးလားကိုယ်ဆိုကိုယ်ငယ်ချင်းအိမ်ရောက်တိုင်းဒါတို့ခန်းဘက်ကိုမြင်ရမယ်ပတင်မော်စီနေတာအပြည့်ကိုပိုက်ကြည့်ရအောင်ဟိတာလေညာအမျိုးလာထိုင်ကြည့်ရဲဆိုလဲသိရောအေးစာကြည့်စွာမထိုင်လို့မဲဆိုရင်ဖိတာရင်အရန်ကုန်လာတရားညာကြည့်နေလားဆိုလဲအရန်သိချင်တယ်ဒါမဲ့လှဲ့လည်းမကြည့်ရဲဒါဆိုရင်ဖိရကူအရင်စိတ်ထရနဲ့တိတ်တခုစားချစ်ခဲ့တာဟုတ်လားဟင်းမဟုတ်ပါဘူးနော်ညာအရင်လာကြည့်ရလူဆိုညာအရင်စားချစ်တာဒါမဲ့ကြည့်ကမှကြည့်ရောလေကျေပြန်ကြည့်အခုလိုချစ်သူတွေဖြစ်လာတာကြောင်းတော့မရှိဘူး။ညာနော်စကားပြောတိတ်တင်စီတာပဲဟိတာစိတ်ကောက်လိုက်တော့မှာနော Thank you.
မှာပေါ့ထောင်းလာတော့လို့ရှင်မဆိုင်ရှင်းကုန်မာညာရဲ့ဒီမှာတော့မလေးငါတငယ်ချင်းလက်ဖွဲ့လို့နေစီစမ်းစစ်တာမကုန်ထောင်းလာတော့လို့ရှင်သွားရလာလာစားလာတော့တာပဆိုင်ရှင်းကုန်မာပြီလို့ရှင်ဒီမှာတစ်ပတ်ခမားတစ်ပတ်ဆိုတော့14ရက်တာငါလူကအရင်ပြတ်နေတယ်ကဲလေဘာလို့ပြောနေလဲပူစံဖြစ်ပူလူရံအခုလို့ဟန်နီမောကာလာဆိုတော့ဘာမှမတွေ့နဲ့ကြည်ကြည်နုနုဆိုတော့ရှင်ရှင်နေရတယ်ကျော်ရတာကျော်တာပေါ့ညာရေးဒါပေမဲ့ပတ်စံသိကုန်မှာဆိုလို့ဖေသားတို့မှာနေစရာအိမ်ကြီးရေးစီးစရာကောင်းရေးဒါလည်းရှိသေးတာလေဒါတော့ဒါပေါ့ကြီးရေဒါပေမဲ့ခုလိုလက်ထပ်ပြီးစားအချိန်မှာအဲ့ပူစရာတွေမတွေးပါနဲ့နောက်ကြံတွေးစရာတွေအများကြီးပေါ်လာအောင်ပါနော်ပြီးတော့ကိုကလည်းကုမ္ပဏီအုပ်ချုပ်မှုဒါရိုက်တာကြီးတယောက်ပါဘွာအဲ့လောက်တော့လည်းမမွေးသေးဘူးဘုပတ်စံကသိကုန်ပြောတာအော်ညာလည်းဘဝမှာရေရှည်ခီးဆက်ဖို့ဆိုတာလည်းရှိသေးတယ်လေเนี่ยตีจ๋าก็ไม่ตั่วเลยกูก็รอกูเลยสุดท้ายแล้วเนี่ยเลยจองยอเฮ้ยไอ้บาเพลโลเลยแกบาเลยแกกูอึดติ๋นอูมุโลล่ะเลยเว้ยมิงลาเอกขันบ่คั่นๆนานๆลุขึ้นเลยซูอ๋อถ้าไอ้โลลุขึ้นเลยโหลบอกล่ะเว้ยอึ้งแจ้ต้องสู่ออกมาหมดอ่ะมิงลีสู่แล้วตะตะมาตะมิงลาคั่นๆนานๆแล้วผิดขึ้นน่ะเว้ยบ่ดําแม่ญาเตจาตั่วฉับไปมาติ๋นไหนไม่ติ๋นสู่ว่าเฮ้ยถ้าเปลี่ยนไปออกมาบ่โหลแกบาเคยปี้ดาดิแลปี้ท้าไล่ป่ะเนาะကိုကလေးကိုပြောစေခြင်းလို့စိတ်ချမ်းသာစေခြင်းလို့ခလေးဆန္ဒကိုကိုအပြည့်စုံပေးခြင်းလို့ညာနဲ့ခုလိုနေရတာလည်းပျော်ရွှင်မှုတွေရောစိတ်ချမ်းသာစေရောအများကြီးရတယ်။ဒါသာအရင်လည်းပြောတယ်။ချောင်းတော်မသွားတော့နော်။ဟွကဲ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 ခေတဘောခေတဘောနော်။ညာလေအရင်လိမ့်မာတာပဲ။အားကြောင့်ဟေးသားညာကိုအရင်စစ်တာတည်းလား။အားလေးနဲ့အားလေးနဲ့မဆိုင်ဒီစင်းကြီးပါလိုက်တော့အော်သူတို့ကတန်းထည့်လိုက်တော့နော်မဆိုင်ပြီးတော့ဒီလိုပြန်မလာနဲ့တော့မိဖို့ကြောင့်လည်းမားပဲလက်ဆိုင်ရှာရေးဆက်လုပ်လိုက်နော်ပြီးပါအေးပါဒီတော့မောက်ကောင်းလားအရရရရရတယ်ဟောမောင်နေနိုင်မင်းတို့ဒီနေ့ရောက်လာမယ်ဆိုလို့အန်တီမဆိုင်ခေါ်ပြီးအစိုးရောက်နေတာတိမ်လုံးလဲလဲချင်းပြီးသွားပြီအဲ့ပြီးတော့သားတို့တမီးတို့အစင်းချင်းစားအောင်ချက်ပြုတ်နေတယ်အာလကားတော့ကရှာလို့အန်တီရဲ့ကျွန်တော်ကကျွန်တော်ချက်ပြီးစားအောင်ပေါ့မေဟဲ့ရောက်လာကြပြီလားကြပြီတမီးရဲ့မနေ့ဆိုရီးတဲ့ဈေးဝင်ပဲပြီးဒီအိမ်ကိုတန်းလာခဲ့တာ။တမီးတို့ပြန်ရောက်ရင်လေချက်ပြုတ်ရမှာဆိုလို့မဆင်ကိုတခါတည်းခေါ်လာခဲ့တယ်။အဲမဆင်လေဒီအိမ်မှာပဲထားခဲ့မယ်နော်။တမီးတမီးယောက်ျားကိုလေကြည့်ပြောပါဦး။ဒုက္ခမရှာပါနဲ့တဲ့။တမီးတို့ဒုက္ခမရှိရောမဆင်တမီးခေါ်လာတာ။ဟမ်ဒုက္ခမရှိရောဟုတ်လားလေ။ဟုတ်တယ်လေ။တမီးဟေသာအိမ်မှာဘာမှလုပ်တတ်တာမဟုတ်ဘူး။တမီးဟင်းနဲ့မချက်တတ်တော့မင်းတို့စားရတဲ့ဝီအစီအမပြီမှာဆိုလို့မဆင်ခေါ်လာတာ။သမီးမောင်ညာနာကတော့ကို့ဖားကကိုချက်စားတော့မယ်လို့လုပ်နေပြီလောလောဆယ်တော့မဆင်ချက်ကြေးတာပဲစားကြပေါ့နောက်တော့မှတပြေးပြေးသမီးလည်းမဆင်စီရတင်ပေါ့ဟာအရင်ကလိုအပြင်းမထူနေတော့နော်ကြာလာကိုကအိမ်အောင်လည်းဖြစ်နေပြီကိုယောက်ျားကိုပြည့်စုံရမယ်တာဝန်ရရှိလာပြီသမီးရဲ့ကဲမေလည်းမဆင်သွားကူလုပ်ပေးလိုက်ဦးမယ်ဟုတ်ဘူးလည်းမရှိသေးဘူး။ဟောအမှန်တိုင်းပြောစမ်းပါ။ကြီးစားပေါ့နော်ကိုစားဖို့ဆိုချက်ပြုတ်လာရင်းနေ။ဘင်းကိုလည်းချက်တာဟောဟော။ဟုတ်ပါတယ်ဆို။ဟမ်မင်းမေကပြောတော့မင်းရဲ့အိမ်ကဘာမှချက်တာပြုတ်တတ်တာမဟုတ်ဘူးဆို။ဩမချက်တတ်ပေမဲ့လည်းဒီလိုပဲကိုစုတူစားဖို့ဆိုတော့ကျိုးစားဖို့ချက်ရတာပေါ့လို့။မင်းကတော့မညာနဲ့နော်။မင်းကျိုးစားပြီးချက်တယ်ဆိုတော့အေးနေရကောင်းအောင်အားကြီးနေတယ်ကွာ။မင်းလက်တဲ့စားချက်တာနဲ့လက်ရမို့။ငါ့အမှန်တိုင်းပြော။ဟာလားစိတ်ကောင်းတော့နေလား။ကောင်းမှာပေါ့ကောင်းဆိုအဲ့ဒီဟင်းနေအားလုံးပါလေစားတော့ဆိုင်အောင်ဝယ်ထားလားကြည့်ဟာဖေသားမင်းတော်တော်တက်လက်တက်နိုင်တယ်မင်းပါပဲကွာသွားပါ
俺娃罗明年要录新兵，再就是他们讲，明年录下一年明年参加军队，俺给他。俺给他，你多少？哦，先黑大鱼的，看啥个鱼的啦？吃了鱼啥啦？对吗？先没买鱼啥喏？哎，没看啊，好。哦，大肉大包，我咱们哥们嘛，身上那点那吃肉就没了，啥子那包？ อ่ะเบียนดูเลยเช็ดอะไรบ้างเล่าไปก่อนกูไม่มาซื้อนะมีแต่เลยเช็ดจุ๊ดเอาซาจินะเจ้าจ่าอะไรสั่นนะอะไรไม่มาทำเฮ้ยกระเป๋าออกมาเฮ้ยตายเอ็ดยิ้มส่งเอ็ดเล่าไปเอ็ดทำไมเฮ้ยเช็ดอะไรเล่าไปเฮ้ยตัวเองเช็ดอะไรก้ามาเอ็ดยังไงนะอ่ะลูกมันอะสอยเอ็ดดีอืมเอ็ดลูกสอยเอ็ดดีบ้าเช็ดเลยเฮ้ยมีอะไรสั่นเยอะเลยบ้าเลยเฮ้ยต้องมีชูโลกยองลงมาละกูบอกว่า干嘛了？你看我来的。娘，小家伙，咱们这是干的呀，哥。这是干的呀，哪来哪来的呢？你看我瓜，你看我路。娘，他老李瓜，变成没，不咱们没落都没有真的。 黑大哩，他们没吃的不少了，慢慢来，他们都吃了了嘛不？哦，那要不要我再安排路边买哩？那？啊，都吃了，别个不做了不？黑大吃着刚刚不刚刚伢啥没，是不是现在做啥不要吃饭嘛？这个啦，俺那是过过吃，伢子刚刚是供啥没？过没么吃的，过啥子呢？我都没吃的，别啥子呢？ 哎，就是说，变多了。这个呀，老板娘哎，哦，你看老板路线，哎妈，黑大掉的，都是需要黑大跑呀不？不然都别吃二天了，嗯。这是干的。哎，妹妹，我那啥皮软呢？地沟精我倒来的，地沟精啊，保密送不了，但是的，你妈皮都皮到大妈庙上到东内家的，地沟精。 不下了，很少搬上那种沙边路面了。还是路嘞，新片的路来。他妈屁，路阿高，没黑的阿亚当皮，本来我这路亚当皮的，这也得里来么？男人也是一片的。哎，现在路阿高嘛啦？这路高没黑的，阿亚当皮无所谓，怎么想把黑的伢拆掉阿嘛嘞？啊？哼，这黑的不让去，谁去背回他来说，现在也啦。啊，谁去背下来？把黑的来沙高没有不要了。 现在看高不高了，吃的多啊，伢也没吃过，这个吃的路线第一个邻居阿路那边走路那边，刚吃路呀。是啊，现在把掉下来，刚刚不刚刚第一天说啥了没说，我看我妹那边啀。啥了？多用不高了，就是第一天路下第一条，没啊，第六因为你是也是不多说，第一天那种，喊我吃他了没？多吃。啥？啥多吃嘞？不对，没有多嘛，你吃都吃他上过了，咋的呀？娘，是他爹啊，鸡叫呢。 海岛那边当跑步，像我这边在乡里一路道路一边慢的呢。给他来吧，明年俺庙里找的，你不安的，姐姐，明天天都吃点米的，别让那边跑。俺庙里吃路也玩的，光天光大路吃大路，庙里吃路也，别俺家里那就像吃，俺我的医院里那就像西面吃，俺庙里也俺做那都没有啥了，你吃的也怪，俺姑嫂那些医院里那吃，俺们做那西边那吃，你的，你还有啊瓜？啊？谁俺老弟弟的，说路出来，米包讲的问了，光顾吃罢了啦。俺爱乌那瓜，米包讲问的啦。 没买，没买，没买。哪张黄瓜？拉米，拉米。
อะไรฮะพาเลยเลยไม่ทีนี้บ่รู้ช่อท่าเลยอ๋อว่าช่อซะได้แท้ช่อน่ะบ่อ๋อว่าช่อซะเนี่ยช่อไล่ช่อบ่ดิแท้ช่อรู้ไม่เอาดิมาจิกอลันโนจ้างจ้าจะแกไปได้เนี่ยเลยสะแปะเลยเล่นๆเนี่ยปู่ไปช่อซะได้แท้มาบ่พ่อเจ้าเป็นงาเปี่ยวไอ้โหลจี้มาแล้วมาไม่ช่อท่าไอ้หนูจิ้วอยู่ด่าๆพี่ออกมากอลันเนี่ยญัตถะท่านเนี่ยด้ายอยู่งาบ่รู้อะพี่ป้อมเลยเสียอะไรจะมาอะเป็ดไม่เสียอะเป็ดช่างนี่ล่ะแกเสีย
ပြီးတော့အပြောစော်လေးချင်းသိလိုက်တယ်လုံမအောင်လူလည်းမင်းမမင်းမဒီမှာကိုရှင်ညာနဲ့ညရှင်ယူထားမင်းမတော့အိမ်မောင်ဟားဟာမဟုတ်ဘူးဟာမင်းမလည်းကွာကိုမင်းမကိုမင်းမကောင်းပီတာစီချင်လို့ပြောနေတာပါတမင်ပြည့်မရှိအပြစ်စာပြောတာမဟုတ်ဘူးကိုမင်းကိုချင်းဟာနောက်ကြံပြောတော့နော်လာပြမလားမင်းမအဲ့မခေါ်ပါနဲ့ဟေးသာမကြိုက်ပါဘူးကိုမင်းမမလို့မင်းမလို့ဘာဖြစ်လဲဘာမခေါ်နဲ့နားခါရဲရှင်ရလေအမတန်မအပြောင်းလဲမြန်တဲ့ယောက်ျားမယူခင်တော့ကြာလေခလေးခလေးခလေးနဲ့ခလေးချင်းချင်အောင်ခေါ်ခဲ့ပြီးတော့မှအခုကျတော့မပြောင်းလဲသွားလိုက်တာယုံလုံးယုံရင်စရာမရှိဘူးဟောဟောဟောခလေးတို့ခေါ်လိုက်စရာကဲခလေးလို့ခေါ်မှာမင်းမလာရမီလားမင်းမဆော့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 ဆိုင်ခလေးခလေးခလေးဟာနာခလေးကြရပြောတော့နော်ဥစားကိစ္စကိစ္စမရှိပါဘူးဖြစ်လို့ဝင်လိုက်ပါယောက်ျားချိုးပြီးသားဟုတ်တယ်မလားကြံကြရင်ဒီကြိုက်တဲ့ဒီဦးလေးကိုနော်ဆက်ပြီးပါမယ်နော်အပွားယောက်ျားရေအဲ့ရနေထတော့လေဘဲချိန်ရှိနေပြီလေရှင့်မလဲခတ်ပါတယ်ရေချိုးလို့ရှင့်လဲအီလေးအာလီယာဆွဲအောင်ပါရေချိုးရလဲကြာအဝတ်စားလဲတော့လဲကြာရုံနောက်ကြတာလဲခဏခဏပဲကဲထတော့ဟမ်စာအုပ်တွေလဲရှုပ်ပွန့်နေရပဲပြီးလို့ရှင်တခုခုပျောက်ပါပြီတဲ့ဟေသားကပဲရှာပေးရအောင်ပါကဲယောက်ျားထတော့လို့ပြောနေရလေဘယ်လိုဖြစ်နေရလဲဟမ်အဝတ်စားရလဲရှုပ်ရှော်မင်းဟာဆိုလို့ရှင်ဘယ်တော့မှရှော်ခြင်းနဲ့မထည့်ဘူးအငဲနဲ့တက်မှသူ့လိုတွေ့လောက်တယ်ဒေါ်ဆိုင်ရေဒီမှာရှော်မင်းဝတ်တယ်လာယူပါတော့ကောင်းစင်တယောက်ရှိပြီလို့ဒါပဲနုံမလို့ရှင်တယောက်ကျတေရကြီးရဲ့ကဲယောက်ျားရေနိုးနေရသားနဲ့နှက်မနေနဲ့ထတော့ထတော့ထတော့ထပြီထပြီထပြီအော်ယောက်ျားလည်းပြောရအောင်မင်းနော်အသုံးဆွဲလေးပါလေးလဲရှော့မနေ့အိတ်ထုပ်55,000ပဲအကုန်လုံးကုန်အောင်သုံးခဲ့ဒီနေ့တော့မရတော့အိတ်ထုပ်1,000ပဲထည့်ပေးပဲအိတ်1,000နဲ့တောင်းအောင်သုံးအသေးဆုံးပဲယောက်ျားရေဒီလောက်နဲ့လောက်ရမှာပေါ့နော်အဲ့တော့တနေ့1,000ပဲထည့်ပေးတော့မင်းတော်ပြီဒီထက်တော့ပုံမရတော့ဘူးနော်တနေ့1,000သုံးရလို့ရှင်တော်ရောပေါ့နော်အလကား55,000ပေးလို့ရှင်လည်းကုန်တစ်ထောင်ပေးရင်လည်းပေါ့အဲ့ဒါ1,000ပဲရမယ်အဲ့ဒါနဲ့လောက်အောင်သုံးဘာမှလည်းသုံးစရာရှိတာမှမဟုတ်တဲ့ကိစ္စရောအဲ့တော့ဘာမှမှန်းမသိဘူးတောင်းတယောက်ရတာလေဘာမှလည်းဝိုင်းထူလို့ပေါ့မရယောက်ျားပြောတာကြားရလားဘာမှလည်းပြန်မပြောပါလားဟမ်ကိုစိန်အမရိဘယ်ရောက်သွားပြီလဲဟမ်ဒီမှာပြောတဲ့လူကမှအာရုံပေါက်တယ်နဲ့ပြောနေရသူကဘယ်ရောက်သွားပြီလဲဟမ်ဘောပါလေဒီယောက်ျားတယောက်နဲ့ရတော့ယောက်ျားယောက်ျားငါတို့ထောင်ကျောက်တစ်ခုကိုတင်းနေမိရတာဖြစ်နေอยู่ရဲခိုင်ကြီးဖိုးညာမင်းကြီးကညစ်နေတယ်ပုံအိမ်တော်ရေးလားစီးပွားရေးလားလူမှုရေးလားဘာလဲကဲပြောဘာဖြစ်ရမှာတော့အိမ်တော်ရေးပေါ့ကွာဟေးလေဒီလောက်ကိုမင်းကငါမသွားပါနဲ့လို့မင်းကငါအကျဉ်းချင်းတားတယ်မင်းကစွတ်တိုးတယ်ဖူးမင်းစီကဒီသားနေငါကြားပြီမိမာကြီးတမျိုးပါဆရာမရခင်တုန်းကတော့ချစ်သူဘွားမဒီယောက်ျားသူ့ကိုအမျိုးမျိုးဆွဲလန်းအမျိုးမျိုးမာယာတွေနှီးမျိုးစုံနဲ့ညှို့ယူဖမ်းဆားရလဲရတော့အဲ့ဒီယောက်ျားတစ်ဘွားလုံးမျိုးကိုကြံတော့တာပဲဟောင်ဟာဒါဆိုမင်းနေတဲ့ထောင်ယောက်ကအကြီးပဲကဲမင်းမမင်းကဘာတွေရှင်းနေတယ်ငါ့ကိုလည်းမပြောစမ်းပါဘူးပြောမယ်ကွာမင်းကြပြားလေးပုတ်ကြားဘူးမလားဟုတ်ဝေးကြီးကလှမ်းကြည့်လိုက်တော့ရွှေအနာလည်းသွားကန်လေးကန်ကြည့်လိုက်အောင်ရှင်အေးအဲ့လိုဖြစ်ဒါမင်းနည်းနည်းပြန်ခွာကြည့်လိုက်တော့ရွှေပြန်ဖြစ်နေအောင်ဟောင်ကြီးငါမင်းမအဲ့လိုဖြစ်မင်းညားတာတော့မကြသေးဘူးမင်းစကားတွေကအဲ့တန်နေပါနေပါလား။ဩအဲ့ဒီတော့လည်းမရှိရပါဘူးကွာ။ကိုချစ်လို့ယူထားတဲ့မိန်းမပဲဥစား။ဒါပေမဲ့အဲ့လိုပေါ့အစင်မပြေတာလေးအစင်ပြောင်းဘယ်လိုလုပ်ရရင်ကောင်းမလဲလို့ငါနီးလန့်ရှာကြည့်နေတာပါ။မင်းအိမ်တော်မပြုတ်ခင်ကမင်းကငါတို့ဝိုင်းပြောခဲ့တာပဲ။တကယ်တော့အိမ်တော်ပြုတ်တယ်ဆိုတာယောက်ျားတယောက်ရဲ့လွတ်လပ်ခွင့်တွေကိုညီမျိုးတကြိုလိုက်တာနဲ့အတူတူပဲလို့။ဒါပေမဲ့ဒီစကားတွေကအိမ်တော်ကြပြီးတဲ့ခါကျတော့ပြောလို့ပဲကောင်းတော့မှာလေ။ငါခံလိုက်ရတာပါတလား။အခုလေဟေသာမင်းတမင်းနဲ့မချက်တတ်ဘူးအဝတ်လည်းမလျှော့တတ်ဘူး
ปีเราเงาซีกันจะถูกดาตะพงนี้กว่าปีเรางาง่วยต้องซวยจ้างหลูเลยงายาเนี่ยลากะวงงวยนี่อารมณ์ตู้อ่านมั้ยเนี่ยปีมาหลุดตู้เสียตองซ่ามั้ยเนี่ยแกไอ้มาเลยกว่าปีเราฟ่าๆๆพอสิพอสิจะจังปึ๊ดๆๆจะชิงลงเปียวเนี่ยกว่าหน้าอูนี่เนี่ยพ้ายกูเลยจ้ะเนี่ยไม่เปียวเราโกฉิดแต่ไม่มาเดียวกว่ากูปิสุไปไหนล่ะไอ้หนองเนี่ยบวชไอ้เปียวชวนช้ําเปียเสียกองเนี่ยไอ้หูพันธุ์ดีไปไหนล่ะเลยไอ้หนองเนี่ยบวชไปสุ
သူများလင်မြကြမှာပြောတဲ့စကားကိုငါခွဲကြပြီးနားလေလာလို့ကွာအားဖြစ်ကွာတိဆောက်ပြီးသားအိမ်တော်တခုတော့တတ်နိုင်တော့မပြိုဝဲအောင်ထိမ့်ပါဒါကွာငါကြီးတော့မိုးကျက်လို့အရင်ဖွင့်မိတာပါအိမ်တော်မှုဖျားတီစေးမိရင်စုတ်ထိုးတဲ့မင်းပြောသလိုပဲစိတ်ရှိတီးခံတော့ဘောကွာညာအခုတော့အင်ဂျင်နာနောက်ကျတယ်နော်မိုးလင်းတာနဲ့ထွက်မိုးချုံမှပြန်လာပင်ရဲ့ဆိုလို့အကြောင်းအမျိုးမျိုးပြပြီးတော့အပြင်ထွက်ထွက်လာဟေ့သားရိမ့်မိတယ်နော်ကြာကြာဆောင်းကမနေနေမှမရှုံတော့ဘူးနော်ရှင်ပိုင်းမဟုတ်တာလုပ်ထားရတယ်ခြေရှုပ်မယ်တော့မကြမ်းနဲ့နော်ခြေရှုပ်လို့ရှာဟေ့သားဆိုရင်မိမာတော့ငင်းခံနေတာတော့မဟုတ်ဘူးနော်ရောက်ရရောက်ကိုလိုက်ပြီးတော့ဆင်းရှင်းပြမှာဟေ့သားဆိုရင်မိမာလေမဟုတ်လဲဝေးမစားနိုင်ဘူးအချက်လဲဝေးပြီးတော့မချက်နိုင်ဘူးဟာမဟုတ်တာလုံးလောက်လာဝါးနဲ့မိလို့ပါရှင်ဖိုင်ရဲထွက်လာလားရှင်ဖွက်ထားတာမှလားအဲ့ဘာလုပ်ကြလဲရှင်ဘယ်မဲမောက်ထောက်ဆောင်မှုဖွက်ထားတာလဲခါးဆောင်မှာမင်းနေတယ်ဖြည့်လေပြေးကြပါလေရှင်ဒါတခြားမင်းမောက်ထောက်ဆောင်မှုဖွက်ထားတာပဲဖြည့်ရမယ်ခါးကြဒီမှာပြောနေတယ်လေဘာလဲရှင်ဟုတ်လို့ငြိမ်နေတာလားဒါရှင်တခြားမင်းမောက်တရားထောက်ပံ့မှုမှလားအဲ့ဒီမင်းမောက်ဟဲ့သားချက်မှများတာနေလို့လေရှင်လုံးဝပြာမကြေပြွန်နဲ့ယောက်ျားပါလားကိုညာလာနော်ဟမ်ရှင်ခုတလို့အချိုးတွေပြောင်းနေတယ်နော်ကျမတို့ဆိုလို့ရှင်လဲစကားမပြောချင်တယ်လို့လို့ပြောချင်တယ်လို့လို့နဲ့အပြင်ကြီးပဲထွက်ထွက်နေတယ်လက်ပူးလက်ကျက်မိလို့ရတော့မိမိရားပေါ်နိုင်မထီမဲ့မြင်စိမ့်စိမ့်ကားကားဖာသည့်ဘာသာမကြင်ကြံမနေထိုင်ရရသည်များပစ္စည်းဥစ္စာငွေကြေးကိုမရားအားအံ့နိုင်ရပွက်မထားရအမေမိမိမရားမှာတပါတခြားမိမများနဲ့မဖောက်ပြန်ရမိမိမရားနဲ့တင်တော်သောအဘွက်တစားအစာအတော့တို့ကိုချစ်ခင်ကြည်ပြူလေးမျက်စွာဝယ်ချမ်းစင်ရင်ပြန်မိမိမရာချစ်ခင်မျက်သက်ဆုံးမမျက်လို့တော့ကြည်ပြူကြတာရမဟုတ်လားဆောင်ရည်သာဒါတော့ရှောင်ထွက်သွားမလို့လို့သွားပါဘူးဒီမှာရေးရတယ်ဖတ်ပြီးလားဖတ်ပြီးလေဟိုဖတ်လို့ကောင်းလားပဲဆောက်ထည့်ရကူရေးထားတယ်ဆိုင်ရက်ပြောမပေါ့ကျမရေးရတာရှင်ကျမရေးရတာအဲ့ဒါရှင်အတွက်ရေးထားတာဘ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 ာလို့ဆိုလို့နေတာတော့ရှင်နော်ဘာမှမသိချင်အောင်စာနေနဲ့ကိုကိုကိုလင့်ဝတ်တရား၅ပါးနဲ့အညီညီထိုင်ရလားဆိုတော့တေချာလည်းပြန်စဉ်းစားကြည့်ဦးဘာလို့မညီရမလဲဒီ၅ပါးတော့မကောက်၁၀ချက်တော့ညီသေး၁၀ချက်တော့ညီသေးရဲ့ယောက်ျားအပေါ်တွေပြောမနေနဲ့ရှင်ရဲ့လောက်ရက်တို့တေချာစဉ်းစားမှကျမရေးထားတာဒီအချက်တွေနဲ့ရှင်တစ်ချက်မှမညီလို့ရေးထားတာကဲကဲကဲတော့ငါဒီကဲဘယ်အချက်တွေမညီလို့လဲနံပါတ်၁ရှင်ကျမကိုဖာဒီပါလာလုပ်နေတယ်ဒီမှာဒီမှာနော်ကျမရှင်ဘလာပဲအာပောက်အောင်ပြပြောရှင်မကြားတယ်လို့လုပ်နေတယ်ကထားပါတော့တစ်ချက်ကဲနှစ်ချက်ကပါရှင်ရတဲ့များပတ်စံနေအားလုံးကိုကျမမအပ်ဘူးကျမမသိအောင်ရှင်ဖွက်ထားတယ်အဲ့လိုဖွက်ထားတဲ့အတွက်ကြောင့်ကျမကြွေရမှာရှင်တခြားမင်းကလေးနဲ့ဖောက်ပြန်နေပြီလားဆိုတာကျမခေါင်းဆားရပြီနှစ်ချက်နဲ့သုံးချက်နဲ့ဆက်ဆက်နေတယ်ကဲနှစ်ချက်သုံးချက်တိတ်ကောင်းပြီကဲပြောအောင်ကဲအဲ့ဒါလေးချက်ကောင်ငါပါဖြစ်နေတယ်ရှင်နဲ့ကျမနဲ့စာပြီးညာကြရရှင်ကျမစားဖို့ကျမဝတ်ဖို့ဆိုတော့ရှင်တစ်ခုတ်တည်းနဲ့အမှတ်ပြဘာမှဝယ်မလာတော့
ฮาร์ดก็ไม่รู้ไม่มาต้องเอาไปสิงาหวยมาหมวยได้ด่าหวยแล้วเนี่ยไม่รู้จะจีบยังไงบ้างพี่เดี๋ยวจะไปเดี๋ยวเราจะเอ๋อหวยมาเราอู้บ่เอ๋อบ่เชี่ยกูไม่อยากพาใจเลยสัวเส้นมาหมวยซาละเว้ยน้าส่งเช่นนี่เนี่ยหรอเชี่ยตะมีจะบัวเราว่าเราไม่เข้าดอกไอ้น้องเจ้าตัวอยากจะเรียนที่โรงเรียนเว้ยล่ะเชี่ยกูเชี่ยเชี่ยสายบีจะมาเอาไปยุ่งไม่ใส่เราเลยเว้ยเก๋ไอ้อะไรอยู่จีเชี่ยอาเปี๊ยเชี่ยเลี้ยงว
ยาวๆลงมาอีกกว่าอ่ะมาเลยยี้ๆนี่ไม่เปล่าซ้ํามาเนี่ยရှင်แกเปล่าซ้ํามาเอาရှင်เจียวมาเลยสวยเล่วเตียงงาบาอ๋อเปล่าเปล่ามาเปล่าเปล่าอันนี้เปล่าจริงๆเนาะงามาเลยตะนิดๆไม่ป๊อปๆพอเปล่าได้สกาลอเมยแต่ใต้นี่แค่ม้าหลอกไปอ่ะเนาะนำมานี่แค่ไม่ทิ้งอ่ะเนี่ยสุสวยเปล่าสุเนี่ยงามาตอดาเนี่ยไม่ต้องเปลี่ยนไปเอาเลยชุบทิ้งท่าดิเนาะนำมาต้องมีอกั่วสิเอาต้องสิอเมยแต่อะเป็ดติเปล่าเนี่ยง
那么我阿弟讲苏州没？你这路啊没没得得得那车那行李没有？我杀人杀人杀你啊！喏，挨打的呀，烧车嘛，其他的连我的呀，我爸的嘛，没爸没，我烧车呢，我的呀，你不顾了？哦，现在回家就是俺表姨不？哼。这马路苗没养我爹，俺爸那接来没完没有养他哩，现在俺干搞点什么吧？对吗？死了人，死了个人呢，先照顾点嘛啦。这马大生嘛搞了些哩，先去老早些，没人哩就对了。这明天明天的手表没挂到，哪里的？啊？小姑家哪里的？哈啦？啊，上俺家这马大家中了，这看，看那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 表嘛少。阿拉罗明天洗澡帮忙，对对妹妹是看那件，上好了，我挂。明天过了这都有那大理干的，几干的杀他们。重要不撇哪家嘞？不撇嘛，撇不撇？哎，那我家多少年前了，大笔收入呢？不撇嘞，婆娘懂大笔的。啊，苦累的没出多少哈，我把那西楼的硬件老家买了，让表多的。姐，没学习的，啊，不落地么啦？啊，不要啦，老家啥地单一把白了。你啊，连西楼硬件撇来着，黑大爷。老家人提单子呗，嘿，你阿爷阿没得包弄你啥，也别多忙活不多哟。嘿，好的，俺老家人哩，都罗身体不，生产大不，没嘛哩安龙啊，脾气变啊，都罗都罗龙嘛，都罗龙，得给我一大几元哈。哎吧，嘿，你罗表达咩嘛嘞？俺表达来哪趟家吧？他妈老家人给么个路生意还他妈，都罗表达来都要有人有钱了的。比我的，你也真分精力啊！哦哦，表在忙，你要咱娘那年进不了。多啊嘞！我以前都没吃着的路呗，以前老了给我们塞着。你六年年内出去的，咱俩没洗了哦，吃多啊老娘嘞，得吃些别的啦。哼，阿苦呀！考来路线的，没嘛没嘛的。你上班了嘛？考上西班的耶，啊嘞，格里走啦，格里格里哪里？哎，俺老表了不？嘿，啊，没嘛没嘛，路没考完呢，路表路线嘞，看哪呗，表路线变考了呗，嘿。俺那俺嘞，明个跟那是俺不报个表哟，俺看叫里面烟皮哟，俺们里边了表表也没喏。啊，苦多哟，手上给啥子苦弄你嘞，嘿。人家不是你够弄嘞，俺说够弄嘛，不都破他嘞对啦，这样嘞。都不住人家偷办的呀，来不丢啊！比如 A 面做路线嘞，没人闹家嘞。哎呀，所以你要家差没嘛掉呢，赚你啊骗来呢喏。哎，那你要家是啊？你家差不稳，你家那么好不嘿？俺都没嘛的哒，哎呀，没有老婆开业呐，都罗阿罗没啥业道呗。俺要家嘞，哎呀，没得卡老婆哎。哎，龙啊，你也不留留来嘞？别呀么嘞，俺老干的来炒米，不被米了，你要是老以前对比，我家过变可拉了不？嘿的，你要找上几步路来的呢？你表哥伢说来过长的嘞，你们长远表，俺都来长的嘞。
你还应该只要安稳点来打耶，哥哥哥拉总偏偏偏要家那都来多哈嘞。你哥要家白钱白多嘞，白钱白漏的，白钱白马戏耶，说啊，地摊我都来没，悠悠哎，要你都还要来没喏，哎，你们来安稳点来。哎，没为了拿啥皮软呢？提高钱我到来的，提高钱啊，保密收不牢，打死别的。你妈皮都皮到大猫喵耍到都内家嘞，提高钱。看别妈表，先去别妈嘞。别妈妈嘞，用钱用妈妈洗嘛，我没把路看看那啥呢喽。哦，哥要叫自己哥塞大白，把皮来看那个那啥的哦。嗯，好讲。辛苦把弄来了。人家叫伊梅波波嘿，叫阿妈妈识别你嘞，识别你嘞。哦，他说老先用俺的嘛不？好的。俺那嘛不就是嘞？谁伊妈哩你要去嘞？谁伊妈哩你啊？错啦。错嘞，嘿，错嘞。喏，现在嘞，女人对妹好不啦 ？Hello。这个 CV 看不到你了，哎，到到到，买点没有？没有，还来过啊？呀，俺都送你了。啊，都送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 。你这啥物事？别送，我给我就拿个门。我第一个看我们的朋友，白疯了啦，没地方了，马上去买个来表演。那我们就说你这个思维跟啥子嘛的，毕竟在哪个还没有，毕竟说新鲜事情嘛的。哎呀，思维看到嘛，风不干净了，你有毕业了，你把它取了。好吧，现在他是还没有这么疯嘛，都把看到你口鼻还没收过吧？啊，哦、oh, ，sorry sorry sorry， 那也不咋。哦，黑大嘞，伢那边那路线接我外个路嘛不？那我被你封了，那我下回别理。哦，好的是。姑娘那年，他们那路没有了，就那个阿家不呀？哦，用的也拉了，他们那个把围的路进了，嗯？哎，那伊嘛路就路进那木里的，大家木里的呀，给路阿大王呀。怎么吃鸡吧？给，你大伯比你有啦！哇，伢老弟伢弟呐，真孬家伙去！你搞这新片啊？哇，估计我啥来也是看苗子，估计伢那片喏，哎，我啥来我们，他我就拿来片我们家伙，伢老伢老。比着妈妈要家，哎，看哪里看哪里喏，老妈家喽。啊，要家，妈比有手比的看哪路上的啦？哪来比呀？我去嘛。这条鼻子呢，对，确实是开路呢嘛，偏了喏。咱们伢子稍微多点帮着了，我偏。今天哥他家路今天到外面看一下，不都都搞好了，来帮嘛，就是俺是没得来表嘛。开路，明路过那有点不一样了，过边上。哎，马上。เฮ้ยจ้ะไม่มาเล่าเนี่ยกูเรียกยังไม่เลยอะไรอยู่ล่ะฮะเดี๋ยวข้าเอาไปกว่าดิมาเล่าจ้ะเนี่ยวีจีบ่ายเยจีบ่ายสมาร์เว่ยเล่าจ้ะเนี่ยวีล่ะมาตีอยู่เลยเชียร์เชียร์มาไม่พอละเว่ยเฮ้ยตอนนี้นายมีจีไรไม่รู้ทำไมเอี่ยววุ้ยจีเรามาเอี่ยนจันนี่อะไรมาเปลี่ยนเที่ยวเนี่ยล่ะฮะไม่ต้องเอาตัวจ้ะเลยไม่มาเว่ยกว่าแกไม่มาจะเช่าวุ้ยยังไม่ใช่หรอกล่ะเชียร์แม่ใครอยู่วุ้ยโซ่ใครอยู่โซ
没比的钱嘛，多了我不要比了，这家空间给我送修啊。没人啊，这没都在闹线里头呗。线呢？
ကျမတို့ပဲအပြစ်တင်နေနဲ့မတင်လို့ရမလားငါမှရုံးမှလုံးလုံးနဲ့ဖျက်ဖျက်တက်တာမလို့ရဖုန်းကအမြင်နဲ့တကူကူဆက်အိမ်မနေရတဲ့တပြစ်တော့အခုလဲပွဲရရေးကြီးပါတယ်ဆိုမှနောက်ကြပြီခွင့်ရတကူကလက်လို့သုံးသုံးအဲ့လိုမိမမလို့ငါအပြစ်မတင်လို့ဘသူ့ကိုသွားပြစ်တင်ရဒီမှာယောက်ျားရှင့်ရလေအခုတော့ကျမတို့ပဲတိုက်ပြီးဖိနှိပ်နေတာထင်ရှားတယ်ပြီးတော့ရှင့်ချိန်လမ်းနေပြက်နေတယ်ဆိုတာလဲသိတာတယ်နင်းနေဖြစ်လို့ရှင့်လေကျမတို့ပဲဒေါသတခြင်းနဲ့ပြောနေတယ်ရှင့်ရိုးပါရိုးရလားမင်းမဆိုင်နိုင်ရှောက်မပြောနဲ့ငါဘာမှမရိုးရမှာဒါတော့ရှင့်မဲသိမှာပေါ့你有啥爱你自己找你妈你不能来说你没没妈我都听他来了不说你的了我哎我妈你妈刚带一的一年屁他的看哪里啊有没有永远的风吹吹来比闹结果一边的不是个不能的妈妈我一边妈妈叫你哎没多看你看看啥都要的等一下爸妈谁不能啊那地你谁谁的没没没没挂来没哎都看你你妈妈的我的心啊没啊这边是这路有他的没嘛把路挂嘛没没谁别你说好谁别的谁别的吃吃的来吃的吃不好挂没挂不好的没挂不好他说没地都看有的在龙卡西看到没我妹妹妈的要的第六季没有的戏了嘛我婆娘妹妈来第一单一位哎哪哪哪哪哪边挂的哎呀我妹妈来第一单一位好了老婆没记了奶奶来我生日的朋友们别吧妈妈出报喜的那天妈都要家的哎妈不老家家的家路的挂我们现在别妈一位妹妈把表表挂路查来啊别把挂没表总啊路两路就阿来没背啊婆娘到了没走哪呗哎呀我走那边查来挂了给他来讲，明天我离江三百水牛在讲，明天结束这嘛来吧。他们每个我表表多少的阿龙啊，阿龙今天皮毛都有嘛。都咋吧啦？哎，有嘛变？哎，变成这样呢？把我们搞不来，我记呢。你又把哪回来？怎么样？我比下，妈的呀！什么刚刚追？我该把手软了，几比回来？哎，俺要找你嘛？发现都是危险家些，用不着你些。哎，好大呗！用着发现得的路呢？还是你的卡里我多来过，哪都靠栏目呀，老婆。不是呀，不是从我们那个名字呀。哎，好大呗！再一个是有啊有啊嘞，发现那个保密的嘛，就按照有啊，那路面在当啷有搞嘞？现在这么不听阿罗来吵你啊？哎，阿古天天在过地嘞，你怎么？现在这么不生你阿狗屁嘛？阿不然你干嘛来哭哭背你啊？啊，现在没拍小表呢嘞？拍小表嘛嘞？买哪小表呢呀的？嘿，你哦，小表里头老板帮你演员的，对面又在背啥跟上啥的啦？我妈妈，我妈妈嘛嘞？是啊是啊，表王是啊，大表嘛？没听人说表呢，看看他到啥哦？啊。真好，把儿子来留了啊！谁能养家的？第六位来人？哎呀，眉毛长，哎妈，他说谁能家爹妈当养母的想你家的？眉毛没得夸张，见不得说话来，今天立马见他都养不起来了。啊，二楼来了，没有啊，对谁别不高了？我谁姑娘嘛，我们现在给啥的过？没熬天熬过了，刘家就讲来些过来了。哎好，今天才每天的给啥的？啊，妈，当一天我啊，刘家我们来了，要得嘛，看到没有？没有毛病。谁能？这边呢，我领路的要来闹事，你知道吧？他怕你这刚刚来，比啥子还彪呢？路嘛大路面啊，
Tapi dia cakap ni dek, kau lagi nyuruh dia. Eh, ngaji tu ngaji cina, dia pun juga. Dia macam dia lah. Oh, eh, dia cakap amik belok kuni amal. Kau tu malai buat tua tau mana amal. Dah mahu yosin amal tua tua amal. Dah mahu wanai nai fungsi biar amal. Mahu bau, kau eh, elok dia macam lu bau. Tu yang nang ni, kau terus di cuci tu, kena lakukan sampai yang mana. Kau nak kau terus ikut lemah terus apa no? Oh, terus lemah terus ini ni. Kau tu kau yang nang terus ikut bukan dunia nak bilai mana no? กูลาลาอ๋อตอนนี้อ่ะบ่ดูเปลี่ยนว่ะลูกเจ๊สุดไหนดอกกูเว้ยใช่ป่ะนี่บ่แม่ดูดูเป็ดแล้วมาบ่รู้เตี่ยวเลยชอบป่ะอ๋อโหพอเลยตะเปียดีหน้าซะซะใส่มาทิ้งสู่ล่ะบัสก้าแม่ดันนี่ซิมีแล้วชอบตากูรู้ซุนเอาเสร็จเลยตุ้ยยังซิ่งเนี่ยอ่ะเว้ยอ๋อ กูเลยแท็กซี่ว่าซิมีดีเปล่าแล้วเช่าหลานเองไม่ได้ตุยอ่ะเว้ยกูกูนี่ไปเลือกดาบก็เจ๊สุดจะมาให้กูเองอย่าว่าเลยกูจะกูจะให้กูเนี่ยเราหมดอ่ะอ๋อกูอ่ะกูอ่านแต่พี่สาวลากันไปละแต่พี่จะเชื่อสาวลานัดเท่านี้ตากันแต่พี่สาวเลี้ยงสาวในฟงแดงแม่กูเลยสาวเลยไปยุ่งเลยอ๋อเดี๋ยวกูนี่เลยฟงสลายวะกูนี่รู้มาเสียมาละกูเว้ยกูนี่รู้ไปเอาสลุมยาวละ เสียงดีจี้อ่ะติดดีต้องอยู่สิต้องได้ป่ะโอเคเสียงยงยงล่ะอยู่ทางนี้ล่ะเสียงดีจะไงลุกลงอยู่ล่ะเนี่ยเราเลยเปลี่ยนชื่อนี้อะไรล่ะเสียงมาแล้วอย่างนี้เราจะซื้อป่ะโอ้โหซื้อได้หนูเปลี่ยวมีอย่างนี้เลยเฮ้ยน้องยังยังสูบยาลุงตรงนี้ใส่ตัวนี้ดูเว้ยโยมแม่เรามาตุ้งใส่ใจมีจอดเลยออนไลน์ออนไลน์เนี่ยเสียงเนาะยืนได้ไงเนี่ยดูดูที่แม่ฟังตอนนั้นดูเนาะกูเลยจี้ ยงดูดูมาสาบุตรบุษสุนีเดี๋ยวพี่เนี่ยโมเวกันเนี่ยว่าท่านเป็นกูวะเนี่ยอ๋อเสียกรุงกูมีบางสิ่งอะไรมาตีด่าที่เรามาบุกเวทานี่เวทานี่โอ้โหฮัลโหลฮัลโหลกูไลน์เข้าไปละ แกเดียวอากูเนี่ยมั้งเลยพาลูกไปอ่ะกูนี่ลุงเข้าบ่าวกูเอ๊ะแต่พี่ติดเชื้อสวยใส่กูลาน้าทำมาแล้วลูกพี่เชื่อหรือเปล่าอะไรกูว่าแต่พี่สีลายก้าวมาแล้วลูกเส้นอะไรอ่ะฮะถ้าสุดแต่พี่ลูกใส่เชื้อสวยเนี่ยไปพี่ไหมแต่พี่อะไรกูลายก้าวมาไหมลูกดุยนี่อ่ะแต่พี่ลูกดุยลูกกูลายจะได้บอกว่าไปพี่ไหมเนาะได้พี่ไหนนะบอกว่าโอเคเลยอ่ะกูยกเส้นลากันไปเนาะโอเค จะพี่สาวหรือไม่เนาะเอาป่ะตัวพี่มาพี่ไม่เชื่อกูเองไม่เชื่อมีอะไรจะมาอีกมาเก้ามาเอากูเองฉันจะยอมกับชีโร่เมียจะช่างช่างไม่เอ้ยมาคุยเนี่ยเองมาตัวพี่เดียวกับมึงไม่เชื่อเลยตัวพี่เอามาเลยเอ้ยเลี้ยวดาวชีเอาลงตัวพี่เอาไปดาวอยู่เนี่ยข้าจะเลี้ยวเลย เดี๋ยวเทปเป็นแบบนั้นในช่วงแกบอกอ่างเงาปกุยกูเนี่ยดูอย่างตัวพี่แกงเอาเลยดีละพอเขาเนี่ยกูเดี๋ยวก็ย้ายเลยดูตัวพี่รู้ลูกอะไรลูกมีอาชีพอะไรแล้วป้าบาลีเป็นสิ่งเลวร้ายลงห้องละสูรอสวาทุกชิ้นสูรอยู่แล้วไม่พี่ได้หูกูเย่
Oh, saya tak dapat yang yang lisi, mampu sendiri. Jadi bermain di jauh kopi orang. Tu saya asal, oh saya hau nanti nama minjemu le. Saya ini kaca ni. Tapi yang sini dah berkuat. Ini dua dua senyum kamu ni. Tapi saya muka bau. Kau kunyit ni, kau lumer kau tengah macam apa? Jesus dah nak kuat. Kau Jesus tu tapi belum biasa memang nak mesti dong. Ya walaupun memang senpi esai, kau kunyit aja nama. ก็เปลี่ยนเสียเนี่ยทีนี้ยุ่งยากเนี่ยน้องจำชงว่าดูดีอะไรกว่ากูจะลองมันยากเลยแต่ยังกูไม่มาเนี่ยเจ้าเนาะบางสิ่งบอกว่าแกอ่านอะไรกันเนาะนั่นนี่กูยุ่งยากน้องจำเลยใช่ไหมสามเนาะสายพี่แม่ไม่สามเลยเอาไปเหรอนั่นนี่ยุ่งว่าเปลี่ยนอะไรกูที่ใจเด็ดเรนิสกี้แอนดี้จะเวลาเนาะตมี กูจะรอตมีอยากจะเอาจีอะไรยินดีมั้งดูพี่เอาเงินตัวอะไรทูรอทูเรนอ่ะไปดูสั่นเลยท้อยเสียงเลยท้อยเสียงมีลีตมีอยากจะเอาจีไปรอเลยยี่เจนไล่จ้ะก็เสพเพื่อนพี่ก็กล้าเลยจ้ะพี่นี่ด่าไปพงพี่รอเลยลีพี่นี่ด่าไปตมีเย่ตัวแบบพี่รู้อะไรเรามาแต่ชอบไปช่วยแล้วเนี่ยอะไรแต่เราตมีเย่ชินชินลีไปพี่บอกว่าเราอยู่เสียงตมีอยากจะตมีเนี่ยพี่รู้ปอ อู้รู้น้าเลยล่ะลูกชิวตาตาตมีอยู่สั้นๆนะปอตมีเย่ป้าพี่ๆยามพี่เพนตีขานี่ด่ะอุตส่าห์พอร์ตพี่ว่าล่ะลูกปอตมีเย่ดอยสิมีลีตีสิฉันน่ะล่ะเว้ยยินดีว่าสิมีตมีอยู่เลยเมียข้างข้างยามพี่นี่ด้วยดอยสิสิมีเด้เอ็มมี่วันนั้นสาบิวานเอติโกจิงก็ตาวไลเด้ติโกจิงอ่ะเอ็มมี่เจียงหลงว่าพี่กินเสียลิ้ม มาพี่ดูพี่ตาตามมาเนี่ยสาตาตรงนี้จ้าเลยที่กูจีนกรีนรออะไรมาเหตุใดมาแล้วเลยเส้นน้ำเส้นน้ำจะโดนที่มาตีชาปัจจัยอยากจ้าแต่อยากฟังตุ้มไม่เมาอาจารย์แม่ตีกองยาเนี่ยลูราเทพปูบีจริงจีบด้วยตีแดนเนี่ยวิสุยมาแล้วตีมีอยู่หนอไอ้อะไรตุ้มอาจารย์มาตายาสังเกตุนี่ลูกบ่เหรอเฮ้ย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 เฮ้
အပြစ်ရှာကြတာမဟုတ်ဘူးလားအဲ့လိုရိုးရိုးမတွေ့နဲ့လေမဟေတာရဲ့သူတို့ကအပြစ်မှမဟုတ်တာရဲ့လို့တော့သူတို့အပြစ်တွေကိုဖုံးတာသူတို့လုတာလို့အင်းကမိမမရှိမိအောင်လူရာထက်ပို့ပြီးသဘောကောင်းပြနေအောင်မဖြစ်နိုင်ဘူးလားသူကနေလေပြုံးပြုံးရွှင်ရွှင်ကြည်ကြည်နှုံးလေးနေပြီဆိုလို့ရှိရင်နင်းကိုပို့ပို့ချစ်တဲ့ချိန်ပြီးတော့စိတ်ကကြည်နှုံးနေတဲ့သူတို့ယောက်ျားရလေအပြင်မှာစိတ်ချမွေးစရာရှိလာပြီဆိုရင်အလိုလိုနဲ့ဥမှုရတာအပြင်ကအရှင်ကအင်္ဂလိပ်ပါလာရဲ့ဆိုပါတော့ယောက်ျားတွေကအဲ့လိုပဲလားဟင်းအတိကျပဲစိတ်ယုံကထုတ်လိုက်လို့ပဲအပြင်မကောင်းလားအားလုံးတူတူပဲငါကလည်းအိမ်နာသာကြသွားတာသူနဲ့ပဲချစ်သူဖြစ်သူနဲ့ပဲလက်ထပ်ပြီးတော့ချစ်သူတဲ့တန်းလည်းဘာမှမကြလိုက်တော့အကဲခတ်တိုင်ပိုင်လည်းမရှိခဲ့ဘူးကယောက်ျားတိုင်းဆိုပေမဲ့ငါတို့အဖေတွေကြောက်လဲဘာတမ်းမှမကြခဲ့အောင်နော်ဟဲ့အဲ့ဒါချွင်းကျဲဟဲ့တရမာတရငါပြောရယောက်ျားများစုကိုပြောနေရလေအဲ့တော့ငါဘာလုပ်ရမလဲဟိုးညာဘာကြောင့်ဦးမျိုးနေတယ်လဲဘာကြောင့်အင်းကမိမကိုလူရာထက်ပို့ပြီးဂယူးဆိုင်နေတယ်ဆိုတာကိုလက်စုပ်လက်ကင်ပြနိုင်အောင်စုံစမ်းရမယ်ပြီးတော့နောက်ကနေလိုက်ချောင်းတင်လဲချောင်းမယ်အမလေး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 လိုက်တော့မချောင်းမရစင်းနဲ့ဟဲ့ဟိုတကားလည်းအချောင်းကောင်းလို့လေနှစ်ယောက်စလုံးဒုက္ခရောက်တော့မလို့ကံကောင်းလို့လင်မယားမကွဲတာနင်းမစုံစမ်းကြည့်ရင်ဒီငါရင်ရင်တို့စနေလုံးနဲ့တိုင်ပြင်ပြီးတော့စုံစမ်းမိမယ်
Siapa malah he? Nino dia ngah tengah jenis so tua tinggi dek sayu. Nih dah ni zaman he dah he. Ngaruh atau ngaruh tak ni milo bahme. Nih, kau pun mau pilih apa? Nino kau mau cint dek lo dah lo baru he. Ngaruh bahma mau pilih apa bah? สันนี่ว่าละไปละเดี๋ยวเลยละอ๋อทีน้าเป็นสีน่าเวรอ่ะอืมเที่ยวไปแบบกูยังยงสีมีละจะไปให้ตาเนี่ยมันด้วยอะไรจ้าบีสันนี่จะสีนี่ละลีกูยังอิมเจ้ามาหมดละสันนี่ไล่แค่ไหนลีอ๋อมันมันมันจะน้องอิมเป็นยังไงมาไม่ใช่เดียวเนี่ยใช่เนี่ยหรออ๋อไม่ใช่สัวแต่ไงเจ้ามาหัวหน้างานยับยังไงบีหรอเลยทีนี้เดินอะไรไปดีไซน์เนี่ยสกัดเจ้าจำเลยละอ๋อเขาละถ้าสุดแล้วตัวไปยับไปสันนี่น้องมาไปละแค่เราไหมให้ตาเราเปลี่ย
ฮะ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 ฮ
你掉着了？好的，姑娘，谁来玩呀？啊，好的，啊，没不，我先掉着了啦。好不，过年怎么来啦？酷白天嘛，过年人家就这样一个。哦，好啦，那就到位了。好好，你来打扰我。OK。ไปลาไล่เฮ้ยกูว่าช่วยได้เด้อตะเดพี่ใส่ไปเนาะอ่ามาหมูตะเดเปียทาเอ้ยกูญาติมาเดียวมาไล่ดูเวลาล่ะอืมตะเดพี่ด้วยจอมหมูดีกูว่าโหตะเดพี่เนาะเข้าจ้ามาที่จะลาว่าไปเนาะลาแล้วดาขึ้นไปแล้วอ๋อไม่อยากไม่อยากตะเดพี่ทาไปใส่เด้อทาไปกูญาติมาอยู่น้องนี่มาเอ้ยไว้ไปแล้วกูเนาะแค่ตาไปว่าพาแค่หลุเลยกูว่าตะเดพี่โหจ้าไม่ไปเฉยมั้ยแค่ๆๆชูๆๆๆไล่กว่าเอ้ยกูจะมาเดียวกูว่า อาเชียชินเนี่ยอยู่ให้ตางาอยู่ไปเลยแต่เองอยู่นี่หอกจากกวนเลยตัวล่ะอะกูเวลาได้เองอ่ะงาอยู่ไปเลยไอ้มาหมดตาไอ้เหรอเพียชินเนี่ยแหละ
你做回来的朋友，都搞嘛哩？诈骗又来没？人家你我张家他妈呗，是啦，都搞也没你咯。啥生意生意你比？第朋友啥问回来了呗不？阿曼啊，都没么朋友的事嘛，也你啦，都搞嘛哩？都回回木片没？人家对了嘛，都出来要谈路来的。你要讲那对，你搞嘛哩？将来阿孙子娃比，你娘恁母出不了话，你娘得了屁的。你啦，等下今年的苏比再看看你啦，啥当啥苏咯？都得亲苏路亚的不成？都我啥东平路老大么老不？都亲平顶路对你呀？俺们明星呢，当然对人咯。都看吧呗，都看吧呗，俺们装熟稳啊吧呗。不如老王买来没对吧？对啦，对啦，装的不如老王买来，还俺不如老王买来飘。好嘞，到了第三批的要价。你个二六六等于你，黑大帅我你若看你阿妈来啦，今年陆家来不包我钱进来有吗？嘿嘿，二六六两哩，姑啊，旅游的那大爷用哩，看那朋友来偏来拿呗，阿弟好就嘛好嘛啦。嗯，大爷用哩对啦，我阿弟妹妹呢对嘛大爷妈来啦，只要妹妹呢对，我们大妹也偏嘛没路啦。要讲苏拉罗，这次我们毛家来这边黑大爷，你多大的钱呢？怎么端不落来呢喏？我说一路背到这路，不收他了，不哈？你要咋看他的票？谁给咋的？路的，我查来。哈？谁给咋呀？谁给咋样？多少钱交的？你没路啦？没那玩意儿，你比谁给咋子呀？拉黑。哦，黑大爷，要这样说了，钱没有，但玉米、钱还没有，谁给咋的大呗？哈？都看吧呗，俺那说路线，都要把我的小路嘛，多看那看那谁给咋的路线，俺不路听呀嘛嘞。这路蛮的路线，要这样说，哎，啥有我没就给我。给，撇比来了表面的了。你一年来做啥嘛？后年呢？哎，得了皮子来干嘛了？白边都养做啥嘛呗？来比来比来比！我不嘛，这里干的嘛，牛啥本事呢？人家话我话，阿哥话养好养的，干的两顿都是干的啵。OK OK， 上来啊！你嘛，你家那个巴克山的来呢？怎么要家嘛屋里？天哪天哪呗，要家我们得俺都来抢呐。这路给山民说了，大牛没留下不，俺都买耶。这路没留不留了嘛嘞屋里？这路别多嘞，把路点说了，怎么来这么皮嘛不？哥，你要家我得抢没嘛的，我们对比说了。把路没留，没现在他的。小家的了嘛，下的啦，说八的钱老家给么？我都买一身手啊，喏。还骗我来不嘞？哎，这都骗断，你要家手啊，我路没地位，你我妹妹样手比天地还忙。你这姑娘乱啊，你过乱骗没？哎，业绩的话，你要家个，我没可能有在那边，困夜里不背来嘛不？嘿，俺那来好家呗喏，屋里边呢，起码老八路还蛮地道吧？那边没把我多大米咯，都收嘛看刚来屋里。哎，俺这路来到古道桥个，都歇下吧的，说明你有多大偏误没？屋里讲北京那个咯，你呢？你要家呢？那要钱，你给啥好算的吧？你搞什么的？那要太新路没压着嘛？路基没把的，没地背来过。你要太新路新了，人品嘛不屋里，这嘛人品也嘛啦。人品大嘞，搞的你那里稀吧？你都没给的嘛，年龄年龄的细吧的，喂，要家啊，给我把东都捞，奶奶爸爸喊上来不？我爸妈在家要家里呢，风要紧要上哪庙？比如哥哥哥拉把昂边边，那边我看那看那特别啦，庙都不好过。什么妈妈呢？屋里什么爱买便宜，买高价便宜来吧？哎，俺那时候来便宜的。叫他家里再不要干那呗，
哦，这肯定是没地方嘞。啊，这可以到我们那哈啦？到哪里？哦，把门关上呗，小叶。啊，门拉了，先收拾嘛啦。哎，拉收拾先来，我开。这话你以前还对表啥嘞？好吧，小叶，过来，过来，老板。啊，那边没啦。 那风筝里面没地方，对吧？没有地，你说，你丢你。好了，哎，这次就买一下哎。哎呀，黑大没水哩，伢爷，没水水没，忙里头要留吧呗。黑大车在搞嘞，伢爷呢？过年人家变了，家里哩。 起码第一转年来没事了，黑大姐我为阿叔的顺风的事上来了。黑大姐哩，你来那边说路线，伢也想多，终于想下来，哎，你那时候，你那风色是哪一边？哪边比较好？电脑现在这车老板了，我啥牌？快一点吧，来近几个。我这人要家里点来，老家风标呢，哎，那些嘛点来，电脑人没电脑，你们身上没有了。就话这什么吧，不用伢爷。 เนี่ยเฮ้ยตาเป็นขนาดตัวมั้งลูกแกขนาดอยู่ตัวเลยเป็นสุราเฮ้ยเป็นอยู่ตัวมั้งอ๋อตั้งยังเจนในเชนนั่นลูกที่นี่มึงเลี้ยงตั้งยังเจนในอารมณ์สุจามาลีตัวเราเลยตัวตัวเด็กกลุ่มเชียงแก่ร้านสุราเนี่ยเอาเลยเฮ้ยตาคอมตัวเราเนี่ยเดี๋ยวเที่ยงนี้มาสุลูกตายนะ ยังไปเดี๋ยวสาธุระพี่ตีเนาะระพี่สิวไปลุ่มละเลยกูบุกทักเขาไปละเนี่ยระพี่รู้เนี่ยนี่จ้าจะสาวเลยอ่าสาวก็ตัวพี่กูที่นี่ยังไปเดี๋ยวสาวไม่เลี้ยวไม่สวยเดียวเนี่ยเชียงรายเองว่าสาวไม่ละเฮ้ยถ้าสมมติเนี่ยจ้าตัวพี่ลามาจูโร่ละตัวพี่เดียวไม่เปลี่ยนหรอกมาบอกอ่ากูว่าเชื่อสับกว่าโอ้ที่นี่เราลามาจูพี่เราเนี่ยกางอาบิดาเปลี่ยนอะไรกว่าเนาะจะสิงห์อะไรยังสิจีเลยกูเอ๋ นี่บ้าจีไปสเน่ไปเปลี่ยนอะไรบ้างรู้ไหมอ่าไปสกายเนี่ยรู้ไหมเปลี่ยนมาเนี่ยกางอาบีเปลี่ยนอะไรบ้างกาซีเนี่ยมันไอ้กางอาบีเปลี่ยนไปไหมกูเนาะที่นี่ที่นี่เวทระพี่คนละไหมน้องนี่สอนเราคนไม่รู้ฮะเฮ้ยอย่าลาพูดอย่างนี้เฮ้ยตาเนี่ยอารมณ์ไม่เคยเลี้ยงพ่อบ่าว ไม่รู้ไปเจอกันทำไมเลยไม่มาเลยสิกาแต่มาได้ไม่ชิวตัวนั้นนี่รู้เมียนั้นเจ้าว่าไม่รู้ที่มาไม่สู้อากูง่ายได้ยังไงบีฮะอะไรชิวอะไรบ่าวเบียวละกว่าชิวอะไรไม่บูยอะไรเราอ่านไม่ได้หูเหี้ยงแต่เนี่ยงานช่วงว่าเปลี่ยนอะไรฮะก็เทียมว่าไอ้สิเจ้าเจ้าเนี่ยจูเนี่ยงานวันละเราเพิ่มรู้ไอ้ตัวเนี่ยผมอยู่ในกองผมไม่ตีละไม่ตีรู้บ่กว่ากูจะลองทำยังไงพาพี่เนี่ยทำอะไรเนี่ยขนาดนั้นทั้งแต่ในตัวพี่เนี่ยท
ไอ้งาเล่พาลงไอ้กองมันเลยซึนน่ะไอ้กองส่งซ้ายไปแล้วชิ้นไหนกองมันล่ะอ่ะอะหลอเย็นสิโลไม่ลงเนี่ยดีกว่าเมตู่ก็เย็นสุพ่นไปซุยนี่จิบาล่ะอ่าตูเนี่ยหลอพ่นซุยนี่หลอมันเพชรเตยกูกว่าถ้าสุดที่โลลึกกว่าไม่มีมาอย่างตั๋วหล่าเย็นสุไม่แช่กะลงจิบาล่ะแช่เล่สุซองเนี่ยตัวบ่กว่าเมยกูเปล่าล่ะเนี่ยทีมเจ๋นนี่เนี่ยเมียเนี่ยเต็มไม่เตจาอูเต็มไม่เตจาเว้นเนี่ยหลุไล่หลุปอกกะอย่างพี่เมยกูตั
အမီဝေဒနာအစားပြုရတဲ့ဒီကိုချင်းကိုတောက်လိုက်တယ်ဒီကိုချင်းကအမီချင်းကိုလုံးဝပျောက်ကင်စေရလိမ့်မြမပြည်သူပြည်သားတမမများစွာတောက်တုံးနေကြတဲ့ဒီကိုချင်းတဲ့နော်ဟုတ်ပါတော့ဟုတ်ပါတယ်ဘာကိစ္စရှိလို့လဲဒီပန်းထလာပေါ်တာပါရှင်ဘသူအတွက်လဲဗျအော်မဲ့တာတဲ့တော့ပါရှင်ဗျာဟုတ်အေးပန်းညဘသူကပို့ခိုင်းလဲဘာအတွက်လဲဟုတ်ဘသူပို့ခိုင်းလဲလို့တော့ပြောပြလို့မရပါဘူးရှင်ကျမဖလော်ရယ်စားသက်ကဝန်ထမ်းမှာကျမတို့စီကိုပန်းသေးမှာပြီးအိမ်နဲ့ရောက်ပို့ခိုင်းလို့လာပို့တာပါမဲ့တာတင်တဲ့မိတ္တလက်ဆောင်ပါရှင်ဟဲဟဲ့တော့တော့လားလေရလှလိုက်တာကျေးဇူးပဲအမဒီမှာလက်မလေးထိုးလို့ရောနော်အဲကျေးဇူးပဲနော်ညီမကျေးဇူးပါကျေးဇူးဘသူပုံမှန်မသိပါနဲ့မင်းကဘာလို့အဲ့တော့ဦးနီးနေရอ๋อบะจูแกปุบๆบ่ดีปั้นเฮ้ตาด้วยสมมาพี่อยู่แล้วยอมแม่บ่เฮ้ยกองปู่มันตีไว้เนี่ยนะเดี๋ยวเราอูเนี่ยอ่ำมาปู่เลยกองนะตุ๊ยไม่ย่ามันตีบ่มันตีอ๋อตุ๊ยไม่ย่ามันตีเหรอบ่ผิดมาหมดโหลแหปั้นซีปู่เลยสว่าเคล้นมินโหลปู่จ๋าละเมนเลจริงๆอ่ะเลยเซอร์ไพรส์หลุดตาขึ้นไหนนะเวปั้นซีปู่เลยเนี่ยယောက်จ้าเล่ปู่เลยโหลทินโหลเบยอ่ะบ่มะဟာဖြစ်လေပန်းကလေးတည်းရမ်းလာပဲဟေးဒါတော့အရင်တော့ကြာခဏခဏပို့ရင်တောင်းပါဒါမင်းအပေါ်ကြီးပြောမနေနဲ့နော်ဒီပန်းစီကိုဘယ်ကောင်ပို့တာငါ့ဟိုပြင်းတော့ဘာဒီပန်းစလဲလဲကုန်ပါပြီကုန်ပါပြီရှင်းရလေသူများကစိတ်နှမ်းနေပို့တာဘာလို့အဲ့ဒီရေးရဆက်ဆက်လုပ်ပြရလဲဘယ်ကောင်ပို့မှန်းမသိတဲ့ပန်းစီကိုမင်းနှမျောတသသလုပ်မယ်ဒါဘယ်ကောင်ပို့တာငါ့ဆိုလဲအော်မသိပါဘူးဆိုမှရှင်းကျွန်မဘယ်လိုပြောရပါမလဲဘာလို့မသိရမလဲဒီလိုပန်းစီကြီးပန်းချင်းတွေပို့တယ်ဆိုမင်းမချင်းဘသူမှမပို့ဘူးဒါယောက်ျားတယောက်ယောက်ကပို့တာဖြစ်ရမယ်အဲ့ကောင်ဘယ်ကောင်ငါ့ကိုပြောညာရဲ့ညာလည်းလေဟေသားတယောက်လုံးငုတ်တုတ်ထားပြီးတော့တခြားမိန်းမတိအောင်နဲ့မဖောက်ပြန်ဘူးအဲ့လိုပဲဟေသားကလည်းညာတယောက်လုံးငုတ်တုတ်ထားပြီးတော့တခြားယောက်ျားတယောက်နဲ့မဖောက်ပြန်ဘူးဆိုတာယုံစမ်းပါမယုံဘူးဒီမှာလူဆိုတော့မွန်းကြံတဲ့ထွက်ပေါက်တစ်ခုကိုရှာမိမှာပဲဟမ်ညာအမျိုးထွက်ပေါက်ရှာလို့လားမာသဘောပြေကိုပြောနေသဘောပြေကိုပြောနေဂိုင်းဆိုင်ရင်ဒီမှာပန်းလေလာကောက်လိုက်ပါအင်းဟုတ်ကဲ့ပြောပါ။အဲ့ဒီပါကိုရဲ့ကိုသိန်းကလည်းစိတ်တိုးနေလို့ဘာဖြစ်နေလဲ။ဒီဘပန်းစီ။ဟိုဘာဘာမြင်ကြောက်ခဲ့ကြ။ကိုတန်းနဲ့ကိုသိန်းဆန်လိုက်တာနော်။ကိုကတော့တရဖီကိုစင်းကားနေတယ်။ဆိုင်းဆိုင်။အဲ့ဒီဘန်းကိုလည်းပြေလို့ရှယ်တက်တက်ရက်လေးပြောင်းပြန်စီလိုက်ပါနော်။ဒီဘရေးကြည့်လို့နောက်နောက်မှပြန်ဆက်လိုက်နော်။ဟယ်လိုတရဖီပါအမ်ပြောင်းကိုကဘယ်ရောက်နေလဲလိုက်ချောင်းနေအမမဟုတ်ပါဘူးဟိုငါညသားဧည့်သည်ရောက်လို့ shopping mall တစ်ခုလိုက်ပို့နေတာနော်ဟိုညနေလာမကြည့်တော့နော်နောက်မှပြန်ဆက်လိုက်မယ်နော်
မရေအရင်တခါမှလိုပဲလေအဲ့ဒီလေးစားတိုင်းနေ့တိုင်းနဲ့နင်းစီတူတူနော်အချိန်ကတော့ဆရာအဲ့ဒီအချိန်ရဲ့တော့ပါပဲနည်းနည်းစောစောလေးပဲလေပြီးစုလက်လက်လေးစီရင်နေပါလေလက်မစားရရေးမယ်ရေးမယ်အမတ်တရရဲ့အမတ်တရအတွက်ရှိတယ်ဒါမှဒီချင်းကိုသွားရအောင်စိတ်ချအောင်ဟဲ့ရှင်ရှင်ဘယ်နေဘလို့တချို့မိန်းမတွေများရည်ရတယ်ကွာကိုယ့်အကူအပြင်မှာစွန်ကျင်ဆောင်ကိုနာမည်နဲ့ကိုရင်ကိုပန်းစီတွေပို့လို့ပို့ဟန်ဆောင်ပန်းဆောင်အပြင်တွေထွက်လို့ထွက်ရာကြီးရာနေဟောမရှိရတာဟဲ့မင်းဘလို့စိတ်ကူးတွေပေါက်ပြီးတော့ဘလို့ယူထားပြီးအဲ့လိုအလုပ်တွေရှောက်လုပ်နေဟမ်အဲ့ဒီမိကုံလေးရှစ်ကိုရှင်ပြန်လေးရှစ်မိန်းမဖြစ်တဲ့ကျမရှစ်ကိုရမှာတခြားယောက်ျားတယောက်နဲ့ဖောက်ပြန်နေပါပြီလို့ရှစ်တန်လေးရဝင်ရှစ်ဘလို့ခံစားအဲ့လိုပဲရှင်ပြန်မှာဖောက်ပြန်နေပါပြီလို့ကျမအထင်ရောကျမဘလို့ခံစားဟာယောက်ျားနဲ့မိန်းမဆိုကြတဲ့သဘာဝဖန်ပြီးပေးကြတဲ့ကွာအချိန်လေးချင်းတူကုန်မလို့မခိုင်းရှင်လို့မရဘူးကွာအော်ဒါဆိုရှင်တို့ယောက်ျားလေးတွေဖောက်ပြန်တာကြောင့်အပြစ်မရှိဘူးလို့ရှင်ကဆိုလိုတာလားမင်းဖောက်ပြန်တယ်ဖောက်ပြန်တယ်တွင်တွင်သုံးနေတဲ့ကွာရှင်သိလုံးအကြီးတယ်ဟေ့ဗောရှင်ကနှလုံးသားနုတယ်လို့ဆိုတော့စကလုံးကြီးရင်နေဘဲကြောက်ရှင်ပါမလဲဟမ်ကိုတက်အပတ်ငယ်တဲ့မိန်းမတယောက်စီကပလီစီချုပ်တဲ့စကလုံးနုနုကြီးရိုက်ပဲရှင်ကြားချင်ပါပေါ့ဒါကမင်းအတိတ်ပဲမရှိတာစွတ်စွတ်ယူမပြောနဲ့ကွာဘာအတိတ်ပဲမရှိမှာလဲရှင်ချိန်လဲလို့ကျွန်မမသိဘူးထင်နေလို့လားဟမ်ဟမ်ဒီမှာရှင်ရဲ့သွေးနဲ့တရဖီးဆိုတဲ့ကောင်မလေးကြောင့်လေရှင်ချက်ကိုကျွန်မပုံသိရသိရလားမင်းရမ်းရမ်းပြီးမစွတ်စွဲနဲ့အဲ့ဒီကောင်မလေးငါနဲ့ခင်းတယ်ဆိုရိုးရိုးသားသားခင်းတာငါကူညီတယ်ဆိုတာလဲကောင်မလေးကမိဘလို့လုံဖြစ်နေတဲ့ကောင်မလေးကိုဖမ်းမချင်းစာလိုက်ငါစိနေတာတန်တန်နဲ့ကူညီတယ်မသိရဟာရီအောင်ရီလိုက်ချင်နေရဲ့နော်ဘာမိဘလှုပ်ကျွေးနေတာလဲဘာမိဘလှုပ်ကျွေးနေတာလဲဟမ်ဒီကောင်မလေးတော့သူတငယ်ချင်းနဲ့တခန်းတခန်းမှာငှားနေတယ်သူချင်းဆိုလို့ရတဲ့ပတ်ဆောင်တော့သူတုံးပြုတ်ဝဆောက်တာမလားအဲ့တော့ရှင်သိရလားမင်းမသူများသားတွေမဟုတ်တာရှောက်မပြောနဲ့တော့ဘာမှတာရှောက်ပြောမှာလဲကျွန်မပြောထားမှလေမဟုတ်တာဘာတစ်ခုမှမပါဘူးဒီမှာရှင်အညာစားခံနေရတာအဲ့ဒါလေရှင်ပါရနာမလားအဲ့ဒါကြောင့်လေရှင်သူ့ဟိုဟာဝယ်ပေးဒီဟာဝယ်ပေးနဲ့ရှင်ဝယ်ပေးနေတာဗောဝယ်ပေးတယ်ကွာဘာဖြစ်လဲဒီမှာမင်းမစဉ်းစားကြည့်ငါအိမ်မှာနေလို့ရှင်လေမင်းအတန်းတို့နားမခံတော့အမြဲတမ်းကြားနေရတစ္ဆက်ကလေးမှနုနုညံ့ညံ့ညင်ညင်သားသားဆိုတာမရှိဘူးယောက်ျားကိုကျင်နာယူရကောင်းမလဲမသိဘူးမင်းဘာဆိုဘာမှမသိဘူးအေးဟိုကောင်းမလဲမင်းနဲ့ဆန်းကြည့်မယ်ငါ့ကိုစိတ်ချမ်းသာအောင်ထားတယ်အဲ့တော့ငါကူညီတယ်ဘာဖြစ်လဲရှင်ကဘာထူးတယ်လို့လဲဟမ်မယူခင်တော့ဂတိအညွညွပေးလို့ယူလဲပြီးအဲ့ဂတိလည်းဘယ်ရောက်ကုန်တာလဲကျမချစ်သူညာနာညာနဲ့ကျမယောက်ျားညာနာညာနဲ့အယောက်စီလည်းဘာမှမဆန်းဟမ်ရှင်ကလေကျမပျော်နေတာလေယောက်ျားမဟုတ်ရှင်သိရလားအေးမင်းကလည်းငါမျော်လင့်ထားတဲ့မင်းကလည်းမဟုတ်ဘူးအော်ဒါဆိုရှင်အဲ့ဒီမင်းကရှင်ပြောနေတာလေမင်းမပေါ့ယူလဲအဲ့ဆိုရှင်အဲ့ဒီမင်းကလည်းယူလိုက်တာလားအိမ်မောက်ခွင့်နေထားလိုက်ပါလားအေးတင်းနဲ့တင်းနဲ့ဘာဖြစ်လဲတော့မရည်ရတော့ပါ။ပါညာညာ။သမီးလေးကစိတ်ဆိုးပြီးထွက်သွားတာ။သူမိဘအရင်ပဲပြန်လာဖြစ်ပါလိမ့်မယ်။ဘယ်ပြန်ပြန်များပြန်မစေနော်။ဒေါ်စင်လိုက်လိုက်ကျင်လိုက်သွားပြောလိုက်ညာနာညာကြောက်အခုမှနားအေးသွားပြီလို့ပြောလိုက်ရှင်မဖြစ်ရလေသမီးရေညီယူများယူနေလားလင်မယားဒီလောက်ကတော့ကဆာလေးဖြစ်တာနဲ့အိမ်ဘောကဆင်းလာရတယ်လို့လင်မယားစကားများတိုင်းအိမ်ဘောကဆင်းဆင်းလာတာဟာတက်တနာဖြစ်ရှင်းနဲ့ညီမဟုတ်ဘူးသမီးကတော့ဒေါသဖြစ်တာပဲသိတော့တယ်မေမေရေဒေါသဖြစ်လုံလို့သမီးအိမ်ဘောကနေဆင်းလာခဲ့တာအေးမေမေတို့မိမတွေဒုက္ခပေးတာအဲ့ဒီဒေါသပဲထစ်ခနဲရှိယောက်ျားတွေကိုဒေါသထွက်ပြီးပြောကြဆိုကြပွဲကြကြတော့ယောက်ျားလေးကပူပြီးစိတ်ပြက်လာတာပေါ့စိတ်ပြက်စရာလားမေမေရဲ့အစာတော့ကတော့တသက်လုံးစိတ်ချမ်းသာရပါစေမယ်လို့ရှာယုံရှင်ရဂရိတွေအထက်ထပ်ပေးပြီးအခုကျတော့မေ့နေပြီအင်တောင်ရေးဆိုတာအင်မတန်ပညာသားပါပါကင်တွင်နိုင်မှခိုင်နေတယ်ကိုယောက်ျားကိုအမြဲတမ်းဆွေးနွေးချစ်ခင်နေအောင်ကိုကလွယ်ပြီးတခြားမိန်းမကိုစိတ်ဝင်စားအောင်ထိန်းချုပ်နိုင်ခြင်းကဇနီးမယားရဲ့ပညာပဲခက်ပါရဲ့သမီးရဲ့မမေရလေမမေတို့ဘက်ကကြီးပဲပြောနေတာပဲအခုကိစ္စသူ့ဘက်ကမှားတဲ့ကိစ္စကို။တခါတလေတော့လေယောက်ျားတွေမှားတယ်ဆိုတာမိန်းမတွေရဲ့အမားကရောင်ပြန်ဟတ်တက်တာမျိုးဖြစ်တတ်တယ်သမီးရဲ့။သမီးဖားကသမီးစဉ်းစားကြည့်စမ်း။သမီးယောက်ျားဘယ်လိုဆက်ဆံခဲ့သလဲဆိုတာ။အေးစဉ်းစားလို့ရပြီဆိုရင်မမေကိုတခုချင်းစီပြောပြ။သူကလေသမီးကိုအရင်တော့ကလိုလဲဂယုမဆိုင်တော့
ตมี้อ่ะเต็งนี่แหละไม่คันเนาะพี่รอตมี้โหใส่ช้านหนาวแล้วไม่ทาวไอ้รอตมี้อ่ะเลยฉิดตูบ่าเนี่ยหน้ามีรอใส่ซูดาบ่ใส่ซูดอแล้วตมี้อ่ะอลนจอมเปียวมี่รอไอ้ดิดอบ่ทําไมวายอ่ะรอตูเนี่ยตมี้เนี่ยคณะๆสกามาจาเย็นผิดจาเนี่ยเว้ยนอกบ้านจารอตัวตมี้เนี่ยไลฟ์อยู่ยังไม่ผิดดอสกะเนยเย็นเซ่ลงเลยอะคู่จารอตมี้เปียวรอไอ้กองมานี่เนี่ยต้วยนี่รอล่ะ ตมี้อ่ะตู้อเมยตัตนาชาเนี่ยรอตู้อ่ะเลยตู้จะเผาตู้ชาลงมาบ่ตมี้ถ้าจะบ่ว่าไปดิแม่ๆอ่ะเลยแม่ๆตําแม่บักก็อีเว้ยไลฟ์เปียวนี่รอล่ะเว้ยแล้วสุดที่เจ้งสาวก็จะบ่ว่าไปเลยสุดแล้วตมี้อ่ะขึ้นลงไล่อ่ะมาล่ะบ่ถูกดิตมี้ษณีเมียสุดาอยากจ้าเนี่ยปะเสร็จไล่ปัญญาตาป่ามั้ยดอตะไม่จี้อ่ะสียุ่งติ้งตื้นหน่ายอ่ะมั้ยยีซาบ่ว่าว่าตู่หันซองก้าวแก่ตาเนี่ยล่ะแล่ถั่วโหลแล
ตมียีซาบัวรุงก็นูญญะติ่มิหมู่မျိုးไอ้หนองเลยบัวมายะแก่ล่ะตมีกุกกูก็วิพันธ์ยีลุกจิมิเยล่ะเอ็งดองเลยผิดล่ะยินตมียีซาบัวรุงก็อเนถาดิเปียงเลยตัวล่ะตบบะเวตมีเยเอ้ไอ้ห่าดิโหน้าเลยหมู่เนี่ยหนี้อยู่บ่เวหลุเด้ เป็นนี้มองหน้ามาเปลี่ยนเล่นท่าได้ปี่สุนเนี่ยบ่าวบ่ย่านได้มาอูตะมีเอ็งดองเยซูดาน้าแหล่หมู่ริเนี่ยอเปญอลันอกองซงผิดอ๋อตีสอดจ่าดาบ่าตะมีอเปญๆอลันๆซินซ้าบ่าวสึกไล่มาบ่มะลุบ่าเนี่ยตะมีเอ็งมีดาเว้ยเปียวจินเน่ ชื่อซะพ่อผมมาได้ပြောซ้ําหรอยีซ้าบ่เหรอกูซ้าบ่สิฉะเป็ดล่ะเฮ้ยเนี่ยกูน่ะแค่พอๆอ่ะพ่อบาเรซุเอ้อแม่ๆอย่าเปล่าแม่ไอ้ว่าบ้ามาฉะเป็ดล่ะหมูซุอ๋อไม่ฉะตะไปแม้แล้วดูแล้วกุ๊กฉิดดูซ้าบ่สรแล้วจู้ซ้าบ่ฉะอ่ะบ่ลูกไม่ง่าหรอมะญานเนี่ยเนาะเมจู้ซ้าพี่ฉะเด้สรแล้วเฮ้เนี่ยก้าวลงอาจีนี่เด้ว่าเมเล็ดๆซ้าฉะท้าเนี่ยเล็ดหยังบ่ง่าออกมาได้เปล่าหละไส
แกยอมใจไอ้นูเนี่ยตาเนี่ยแหน่มนี่เนี่ยถ่าดอถ่าดอถ่าดอเอาแล้วเจ้าเลยเปล่าอย่างเนี่ยเนาะ35บาทเลยแหละช่อมันเนี่ยไอ้เธอ35บาทเทไปเลยอะกูไม่กลัวตรงแกทีนี้เราไม่ย่าหรอกไอ้เธอก็ถ่าแม่เทไปไอ้แต่ถ่าแม่ด่าอ่ะเต้ตรงแม่ยอมใจไอ้ทีแล้วเราเล่าออกมาบ่เนาะไอ้เราตะนิดตะถ่าแม่เทไปแล้วมั้ยต่อไปดีเสร็จแล้วปูไม่ย่าหรอกเนาะตะนิดตะถ่าต้องอ่ะรู้สิต่อย่อบ่เนาะอะแล้วก็ประสันหาเราไปร
แกไม่มาเปล่าเชิงคู่บ่มาเลยมามาเลยยงเจ๋ยยงมาบ่สิมาบ่มีบ่ลูกค้าขนาดเสร็จเนี่ยเนาะอ๋อก็อยากจะสิโกเสร็จดาเว้ยบ่ผิดแล้วขนาดเสร็จดอกหึเฮาจ้ะเชิงคู่บ่ลงเลยอ่ะเลยนักงานเจ้าอีเมลโปรเฮ้ยถ้าอ้ามามันสิบปีเนี่ยสิบปีเนี่ยอ๋อถ้าสมมุติเชิงยงงานน่ะมาบ่เอาดิอ้ามาบ่จะสิเลยสิเอมาลีเนี่ยเอาสิเลยสิเอมาลีเนี่ยชอล่ะ ชอเลยชอเลยเนาะยังเลยนุ่นเนี่ยเต็มมือเลยเข้าเปล่าฮัลโหลฮึงะอะคูตะละเอ็นเจนน่ะน้องจ่ายเนาะโมเล่นน่ะเนี่ยถั่วโมชุบมาเปลี่ยนละเปลี่ยนแม่ถั่วอาจารย์เมียวๆเปลี่ยนละเปลี่ยนชุบถั่วน่ะให้ตาเย็นมีเลยเนาะเดี๋ยวจ้ะ ช่วงที่มาเนเน่มาไม่ชมเนาะเนาะช่วยไปมาหอบดาลูกค้าอ่ะเลยเฉยช่องไม่ต้องมาเจนเนาะเฉยช่องรู้ใช่เฮด้าส่วนเมย์มาเราเงี้ยแค่นี้มาเราไม่หอบเนาะยาวดีอ่ะอย่ากูแลเพื่อเสียชิ้นเปลี่ยนมาเฮด้าส่วนเมย์มาลิมะกูแลเวมซ้าไหนมูอัจฉะแลเวพี่เราไม่ฉิ่นไหนมูฮะมาหอบดาลูกๆอ่ะวางได้มีลูกอ่ะชิ้นเป็นเมย์มาทําบ่พัดท่าอ่ะแลยาวจักมาเมย์นี่แหละเพ่เลย
ไปจ้ามาเลยเสด็จท่านไม่มาท่านต้องมุ่งพัฒนาอาเป็นที่อันเดชาวจ้าที่มาเจอหนี้เลยลีตาเลยเสียหัวลงยิงหนี้ละแต่เสด็จท่านไม่มาที่อยากท่านต้องมุ่งพัฒนาไอ้หนี้ไม่มาเหตุใดจะมาเนี่ยตามหนี้ลูกเลยအဲအမီဝင်နာစားပြူတာနဲ့ဒီကိုချင်းကိုတောက်လိုက်တယ်ဒီကိုချင်းကပုံပြီးဆုံးမလားဒါစီပေးတယ်မြမပြည်သူပြည်သားတန်ပေါင်းများစွာတောက်သုံးနေကြတယ်ဒီကိုချင်ไปแล้วเลยล่ะบอกไปผิดอ่ะฮะไอ้ปู่เลยเจอแล้วไม่อีไม่ตาเนี่ยว่ะชูไม่ได้ไปผิดอ่ะเจอซะแล้วเองอ่ะยังว่าซื้อซะเลยฮะมาเทมาเลยกว่าเหตุตาเองว่าซื้อมาแล้วไม่ชูไม่ได้อ่ะอ้ายป่ะไม่อลนเลยด้วยผิดมาเนี่ยแหละตะเกียงจริงๆง้าอยู่ก็ผิดเผอนี่ว่ะตู้บักก็อลุ้มออกตาเลยไม่แท้เผอเลยหยอกจ้ากว่าเนี่ยไล่จัดတော့ใต้ညက်น่ะถั่วบอกชันไปหมดမင်းစကားကိုအဲ့လိုလက်လွတ်ဆိုရင်မပြောစမ်းပါနဲ့ကွာမိကလေးရွက်ကလည်းနည်းနည်းပါပါကိုချင်းစာအောင်ပါဗောမိမတော့ယူပြီးမိမမှာပါလာတဲ့ဗီဇကိုလက်မခံနိုင်ဘူးဆိုရင်အစတည်းကမင်းမယူနဲ့ဗောကွာဟာမိမမယူရယောက်ျားယူရမှာအဲ့တော့မင်းစကားကိုအဲ့လိုကတ်မပြောနဲ့ဒီကအကြံတစ်ခုရတယ်မင်းနဲ့ဟိတာကိုအဆင်ပြေအောင်ဟုတ်မှလည်းလောက်ပါကွာနားပါဦးလေးတယောက်ရှိတယ်တို့တို့ရင်တော့ရအဆင်ပြေတယ်ကွာတို့လင်များတော့တကယ်ပြိုင်ဆန်ရှားပဲအဲ့တော့မင်းတို့အိမ်တော်ကြီးအဆင်ပြေအောင်ငါဦးလေးကအဲ့ဆောင်းရရှောင်းရမင်းကိုပြောပြလိုက်တာဟုတ်မို့တွေးလိုက်တာတော့မမားနိုင်ဘူးဘယ်တော့တွေးအောင်မနေ့ဖာအိမ်တော်တစ်ခုမှာယောက်ျားနဲ့မိန်းမတယောက်နဲ့တယောက်ညီငွေမသွားဘူးအမြဲတမ်းအဆင်ပြေနေဖို့ဟာအရေးကြီးဆုံးအချက်ကတစ်ချက်ပဲရှိတယ်ဟုတ်ကဲ့အဲ့ဒီအချက်ကလင်းနဲ့မရားချမ်းမှာရှိတဲ့အချက်ကိုအမြဲတမ်းတက်နေအောင်လုပ်နေဖို့ပဲ။ဟာ။လင်းနဲ့မရားဆိုတာအရင်နည်းဆုံးဒီဇိုင်းတွေလို့ဆိုကြတယ်။အရင်နည်းဆုံးဆိုတော့သူတို့လောက်ချစ်ကြခင်ကြတာမရှိဘူး။အဲဒီဇိုင်းတွေဆိုတော့လေအချိန်မီးတော့ကွက်ပေါက်သွားနိုင်တာ။ရင်းနှီးလွတ်တော့လေကြာရင်ညီငွေတတ်တယ်လို့ပုံသဏ္ဍာန်ပြောင်းတဲ့အချက်တွေကလည်းဟောင်းသွားတတ်တယ်။အဲ့တော့ဟောင်းလို့ရှိရင်ယောက်ျားဖြစ်ပြီမိန်းမဖြစ်ထွက်ပေါက်ရှာရအောင်ထွက်ပေါက်ရှာတဲ့အထက်မှာတော့တို့ယောက်ျားတွေကမိန်းမတွေတဲ့ရာခိုင်နှုန်းပုံများလိမ့်မယ်အဲ့ဒါတော့တို့ယောက်ျားတွေကဝန်ခံလိမ့်မယ်ဟောရဲ့နိုင်လို့တငယ်ချင်းညောင်းဒီနေ့ဒီမှာထမဆိုင်မှာပြန်ညာနော်ဒီနေ့လေမင်းဦးစားဖို့အတွက်အန်ဒီကကိုကိုတိုင်ဝင်ပြီးတော့ချက်ပြုတ်နေတာအေးစေးစကားပြောကြနော်မင်းမောင်မပြတ်နိုင်ဘူးဘယ်ပြတ်နိုင်မှာလဲဦးရကျွန်တော်ချစ်လို့ယူထားတယ်မင်းမောင်ပဲဥစ္စာမပြတ်နိုင်ဘူးဆိုရင်ပြတ်နိုင်တဲ့အချက်တွေကိုမကျူးလွန်မိဖို့လိုတယ်ဟမ်အရှင်းဆုံးပြောမယ်ကွာမင်းမဆိုတာကဆရာရဲ့မိခင်ရဲ့နှမလေးရဲ့အဲ့ဒီစိတ်သုံးမျိုးပေါက်ဆက်ထားတာကွာသူတို့ဆရာလို့လည်းဩဇာပေးခြင်းလဲမိခင်လို့လည်းနှွေးထွေးကျင်တာခြင်းညာနှမလေးလို့လည်းချွံ့ရယ်ပူဇော်ပြီးတော့ဂိူးဆက်ခံနေတတ်ကြတာအေးအဲ့ဓာတွေကိုတယောက်ကြားတွေကနားမလဲပေးဘူးဆိုရင်အဲ့ဒီအိမ်တော်ကြီးဘယ်တော့မှမตายရတော့ဘယ်တော့မှမตายရတော့ခုပြောတော့သဘောပေါက်တယ်နော်သဘောပေါက်တယ်လို့လူတော်ရှိလာပါတယ်တောင်ကနဥပြောတဲ့အချစ်ကိုတက်အောင်လုပ်အောင်မယ်ဆိုတာဟောအေးအဲ့ဒါကိုပြောချင်လို့ယောက်ျားမိန်းမရဲ့တဘာဝကို
ဥပအရင်ဆုံးမင်းကိုပြောပြနေတာကွာခုမောင်ရဲ့မိမအိမ်မောဆင်းသွားတယ်ဆိုတာကသူမောင်ရဲ့ဆရာမျောလင့်ထားတဲ့ကျင်နာမှုတွေဂယုဆိုင်မှုတွေအလိုလိုက်မှုတွေမရဘူးပေါက်ကွဲသွားတာကွာဒါဆိုသူလိုချင်တဲ့အရာတွေကိုကျွန်တော်ဘက်ကဖြည့်ဆည်းပေးရမှာပေါ့ဘယ်ပေါ့ကျွန်တော်သဘောပေါက်ပါတယ်အေးမောင်ရင်သဘောပေါက်တယ်သားပဲဒါဆိုလို့ရှိရင်သူ့ရဲ့မျောလင့်ချက်တွေကိုဖြည့်ဆည်းပေးတာအချစ်ကိုတည့်အောင်လုပ်တဲ့နီးလာနေတယ်ကတခုပဲပေါ့ကွာပြီးတော့သူစိတ်ဆိုးနေတဲ့အချိန်မှာချစ်သူဘွားတော်ကပျော်စရာကောင်းတဲ့အဖြစ်ပြက်ကလေးတွေကိုပြန်ပြီးတရိယာအစဖော်ပေးနိုင်မှာအရေးကြီးတယ်ကွာနီးလာနေပြောမယ်ဆိုလို့ရှိရင်တော့ပြောလို့မကုန်တော့ပါဘူးကွာမောင်ရဲ့အသေးချာသာလိုက်မှတ်ပြီးတော့တော့ကဒီပန်းလေးပေးလို့ဒီသားဒီပန်းလေးလို့ပဲဖြည့်စင်တယ်ကောဒီပန်းလေးကိုသိချစ်တာဒါမဲ့ဒီစူးရောကြောက်ဒီသားကငင်းလိုက်ကိုနှလုံးသားလေးကစူးစူးခံရခံစားမှုပန်းလေးရဲ့ကျေးဇူးပြုပြီးကိုနှလုံးသားကိုစူးရည်နဲ့မလေးဆက်ပါဘူးကွာသူမဟောက်လေးဘာလို့ငါ့သူမကိုလိုက်ကြောက်ချက်ညာအတူမမယောက်ျားရှိတယ်ဟဲ့မောင်ရနာညာဘာလို့ဖြစ်လာတာလဲမရီတော်ကြီးစိတ်ရင်းလူတော်မှားတယ်အေးသွားမယ်သွားမယ်ရှင်းပါလားကြောင်ပါလေကိုကြောင်တော်မို့ပါလို့ကကိုရဲ့အချစ်တွေကိုအသက်တန်ပြောင်းလုပ်တာပါကိုလေးကြီးတော့တကယ်ချစ်တော့ကိုချို့ရောကိုလေးဟိသာလွယ်ပြီးဒီမိန်းမကိုမှမချစ်ခင်ဟိုပြီးခဲ့တာလေးတွေကိုခွန်းကြီးကိုမတောင်းဝင်ရှင်တို့ယောက်ျားတွေကလေးတော်ပါပြီပြန်ဆဖို့ပြီးတော့ငင်းခုန်နေတာဒီကိုမလုပ်ချင်ဘူးတို့နှစ်ယောက်ရဲ့အနာဂတ်ဘဝလေးကိုအေးအေးချမ်းချမ်းလေးဖြတ်သန်းသွားကြအောင်နော်အဲ့ဒီတော့ကိုလိုနီကဘာမှမဖြစ်ခဲ့ဘူးလို့သဘောထားပြီးတော့ဟိုးရင်ချစ်သူတွေစားပြည့်ခဲ့တဲ့အချိန်မျိုးရှိတော့တယ်ကလေးပါပဲပြောပြောပါသူကကလေးကိုတကယ်ချစ်တာကလေးရဲ့ချစ်ကိုပြန်မရရအောင်ပြောပါဦးမနက်ဖြန်လေးလာကြအောင်ပါကြောက်တန်းလေးပါဒါဟာ
ဒီနေ့လေမင်းဥစားဖို့အတွက်အန်ဒီကကိုကိုရိုနီယောက်ချာစစ်ပွဲတွေရက်ဖို့ကမ်းလှမ်းတဲ့နေချမ်းရေးသိပ္ပံတာလို့ ลูกจ๋ามาใส่จริงเนี่ยแหละไม่มูล่ะจริงเหรอไม่ว่าหรอกอ๋อแม่มาก็ซ่าออกมาเส้นตริยาโหยินเนาะแม่มาก็เนี่ยเอาดูซ่าลงสิอกใจแต่เหตุอ่ะอตาดิเจ๊อุดิไม่ยุดิสิกงซ่าดิก็บ่มูลิเว้ซ่าล่ะดิแกก็กูเสียตาดิไปนะเฮ้ยเฮ็ดทําอยู่เหรอเนี่ย ยีรุนี่ไม่เอาไปก้าวมาเลยบวชคีตะคู่เนี่ยเอาตัวเพชรแท้เนี่ยคําว่าก้าวมาเว้ยเพียๆสู้ราเว้ยเพียๆเนี่ยเอาตัวคันซ้ามาบ่น่าสู้รู้ရှင်เว้ยเหตุการณ์ญาติอ่ะอ้าฤยไปอยู่ซ้าเรานะไอ้เหรอแม่ๆตะตาสุดแล้วใส่เลยเคสนี้มาชื่อโกวันตาว่าเลยไอ้เหรอปู่พี่แม่ๆตะตาผิดตัว ดองท่าได้ผิดที่นี่ไปกันไปครับ
ကျွန်တော်တို့ဇနီးနေရာအခုလိုမင်္ဂလာအိတ်ခံပေါ်လေးနောက်ကျင်ပြတ်သွားအောင်ကျွန်တော်တို့အသိဉာဏ်တကားလေးကိုဖွင့်ပေးခဲ့တယ်ကိုကျေးဇူးများအစ်တယ်ကျေးဇူးတင်ရမလိုပါဘူးပေါ့ညာညာမင်းတို့ရဲ့ပြောရှင်ဆက်မြည့်တဲ့အိမ်တော်ကြီးလေးကြံစီဆောင်နေတော်ကြီးဥရဝင်းသာလာပါဘူးဟုတ်တယ်လားဟန်နီဒါလည်းဇနီးမောင်နှံတယောက်တရားကိုတရားကိုပြန်လာလာလို့ပြောတယ်အိမ်တော်ကြီးကိုတည်တဲ့ခိုင်ရဲပ
ယနေ့မှစရေအိုးမေယောပေါ်လာပါလေဟဲ့ဟာကနော에미웨드나아사퓨라네디코진고따오라이테디코진가쟁도르인뻬킨세리냐마피드비다담마오먀자따오동니자레디코진